ກທາງກາຍ. ໂລກທາງກາຍນີ້ ລັກສາກະຕາຍ ບໍ່ລັກສາກະຕາຍ ເພິ່ນເລີຍວ່າບໍ່ເທົ່າໃດດອກ ເພາະວ່າມັນເກີດມາພຽງອາຍຸສັ້ນ ພຽງໜ້ອຍນິດ ບໍ່ເກີນ 100 ປີ. ແຕ່ວ່າໂລກທາງໃຈນີ້ຕິ ໂລກຈິດ ຈັກຍາມໃດຊິຕາຍເນາະ. ໂລກຈິດ ໂລກວິນຍານ ຄືການຕົກເປັນທາດຂອງອາລົມ ອາລົມຄວາມພໍໃຈຕົວດຽວນັ້ນແຫຼະ. ບໍ່ມີຢາລັກສາໂລກໂຕນີ້ໄດ້ ໂລກຈິດ ໂລກວິນຍານ ໂລກທາງໃຈ ບໍ່ໄດ້ລັກສາໂດຍການບີບ ການນວດ ການກິນຢາ ການຜ່າ ບໍ່ໄດ້ລັກສາໂດຍການສີດ ການພົ່ນ ບໍ່ອາດສາມາດກະທຳໄດ້. ແລ້ວກໍບໍ່ມີຢາຊະນິດໃດລັກສາໄດ້ເລີຍ ນອກຈາກຄວາມຈິງຄືທຳມະ. ແລ້ວໝໍທີ່ລັກສາ ມີພຽງຜູ້ດຽວທີ່ບອກວິທີແນະນຳໃຫ້ລັກສາດ້ວຍຕົວເອງ. ໝໍລັກສາຄືພະພຸດທະເຈົ້າ. ພະພຸດທະເຈົ້ານຳສູດຢາ ນຳວິທີແນວທາງບອກໃຫ້ພວກເຮົາລັກສາເອົາເອງ. ພະອົງກໍລັກສາບໍ່ໄດ້ ພວກເຮົາລັກສາເອົາເອງເດ້. ຈຶ່ງບອກວ່າໂລກທາງກາຍບໍ່ເທົ່າໃດດອກ ຕາຍຄືເກົ່າ ງ່າຍໆ. ເຮົາບໍ່ຄວບຄຸມມັນຢູ່ແລ້ວ ຄືປ່ອຍມັນໄປ. ມັນເຈັບມັນປວດກໍພຽງແຕ່ວ່າຫາແນວມາຢຽວຢາເອົາໄວ້. ປວດແຂ້ວຖອນຖິ້ມ ປວດຫົວຫາຢາພາລາມາກິນ ເມື່ອຍລ້າເພຍກໍນອນ ຫິວກິນເຂົ້າໃໝ່ກໍມີກຳລັງໃໝ່ ສຸດທ້າຍຕາຍ. ນີ້ ມັນເລີຍບໍ່ກັງວົນກັບເລື່ອງທາງກາຍປານໃດ ເລື່ອງທາງໃຈຕ່າງຫາກ ຄືຄວາມຮູ້ສຶກນັ້ນເອງ ເອີ້ນວ່າໂລກຈິດ ໂລກຈິດ ໂລກວິນຍານ ໂລກຕົກຢູ່ໃຕ້ອາລົມຄວາມຮູ້ສຶກຕົວນີ້ ຈັກມັນຊິຕາຍຍາມໃດ. ຄຳວ່າຕາຍນີ້ ຕາຍອອກຈາກອາລົມຄວາມຍິນດີພໍໃຈ ຕາຍອອກຈາກຄວາມຢາກນັ້ນເອງ. ຈັ່ງວ່າໝໍລັກສາມີຜູ້ດຽວເດີ ແຕ່ວ່າລັກສານັ້ນກໍບໍ່ແມ່ນວ່າເພິ່ນມາບີບມານວດໃຫ້ເຮົາເດ້ ເພິ່ນມາສີດຢາໃຫ້ເຮົາ ເພິ່ນມາຜ່າຕັດໃຫ້ເຮົາກໍບໍ່ແມ່ນ ເພິ່ນມີແຕ່ບອກວິທີແນວທາງ ວິທີລັກສາໂລກຂອງເພິ່ນ. ໝໍທີ່ແທ້ຈິງກໍຄືໂຕເອງ ສະຕິ ຫຼື ຄວາມຄິດຂອງເຮົາເອງ ນຳແນວທາງທີ່ເພິ່ນແນະນຳໄວ້ ສຳມາທິດຖິ ມີຄວາມເຫັນຖືກຕ້ອງໂດຍຊອບທຳ ມີຄວາມເຫັນຖືກຕ້ອງຕາມຄວາມເປັນຈິງຂອງປະສົບການຈິງ ຊີວິດຈິງ ທີ່ພວກເຮົາຜ່ານມາເອງ ແລ້ວກໍເຫັນຕາມຄວາມເປັນຈິງວ່າທຸກສິ່ງທຸກຢ່າງມີຄວາມເກີດເປັນທຳມະດາ ມີຄວາມແຕກດັບເປັນທຳມະດາ. ສິ່ງໃດສິ່ງໜຶ່ງເກີດເປັນທຳມະດາ ສິ່ງນັ້ນກໍດັບເປັນທຳມະດາ. ມີຄວາມເຫັນຖືກຕ້ອງແບບນີ້ ທຸກຢ່າງເປັນອະນິດຈັງ ເປັນອະນັດຕາ. ຜູ້ໃດເຂົ້າໄປຍຶດເອົາໃນຄວາມແຕກ ໃນຄວາມດັບ ໃນຄວາມເກີດ ຜູ້ນັ້ນກໍເປັນທຸກ ເລີຍເອີ້ນວ່າອະນິດຈັງ ທຸກຂັງ ອະນັດຕາ. ນີ້ຄືສຳມາທິດຖິ ມີຄວາມເຫັນຖືກຕ້ອງໂດຍຕາມຄວາມເປັນຈິງ. ທຳມະຊາດເປັນແບບນີ້ທຸກຊີວິດເລີຍ ບໍ່ວ່າໝາ ບໍ່ວ່າຄົນ ເຈັບໄຂ້ໄດ້ປ່ວຍແລ້ວກໍຕາຍສະເໝີກັນ. ນີ້ເປັນທຳມະ ເປັນຄວາມຈິງຂອງທຸກຊີວິດສັບພະສັດ ເປັນສຳມາທິດຖິ ເປັນຄວາມເຫັນຖືກຕ້ອງໂດຍທຳມະຊາດ ຖືກຕ້ອງຕາມຄວາມເປັນຈິງນະ. ຖ້າຜູ້ໃດເຫັນຕົວນີ້ຖືກຕ້ອງຕາມເປັນຈິງແລ້ວ ສຳມາທິດຖິ ສຳມາທິດຖິ ສຳມາກຳມັນໂຕ ອາຊີໂວ ວາຍາໂມ ສະຕິ ສະມາທິ ມັນກໍຖືກໄປນຳກັນເບິດນັ້ນແຫຼະ ຖ້າເຫັນຕົວນີ້ຖືກຕ້ອງແລ້ວ. ຄວາມດຳລິຈັ່ງຊີ້ ຄວາມດຳລິຄືເກີດຂຶ້ນໃນຂະນະຕາເຮົາເຫັນ ຕາເຮົາເຫັນປັບ ມີຄວາມຄິດໄປໃນທາງທີ່ໄມ່ບຽດບຽນໂລກ ຫຼືວ່າມີຄວາມຄິດໄປໃນທາງອ່ອນນ້ອມຖ່ອມຕົນ ມີຄວາມຄິດໄປໃນທາງຢາກບູຊາ ຢ່າງເຊັ່ນການເຫັນດອກບົວ ເຫັນດອກບົວປັບ ໂອ້ ເປັນຕາໄປໄຫວ້ພະເນາະ ນີ້ມັນກໍໄປໃນທາງລົດອັດຕາຕົວຕົນ. ໄດ້ຍິນເຂົາເວົ້າເລື່ອງໃດກໍຕາມ ມີຄວາມເຫັນໄປໃນທາງທີ່ ຖ້າເປັນຄົນພານເວົ້າ ມີຄວາມເຫັນໄປໃນທາງທີ່ບໍ່ຮັບເອົາ ຮູ້ ຮູ້ ແລ້ວກໍບໍ່ຮັບ ບໍ່ປະຕິເສດ ບໍ່ຢືນຢັນ ຮູ້ນະ. ສຳມາສັງກັບໂປກັບສຳມາວາຈາ ການເວົ້າກໍເປັນໄປໃນທາງພູດປະສານສະໝານມິດ ພູດໄປໃນທາງທີ່ເກີດຄວາມສະຫງົບ. ແມ່ນຊິເວົ້າກັບຄົນພານ ຫາວິທີເວົ້າເກີດຄວາມສະຫງົບ ໂດຍຜີກໂຕອອກມາເດ້ ປີກໂຕອອກມາ ຈັ່ງຊັ້ນ. ກຳມັນໂຕຄືການກະທຳ, ການກະທຳກໍຕ້ອງເປັນໄປຕາມຄວາມເປັນຈິງ ຄືບໍ່ຝືນທຳມະຊາດ. ຈັກວ່າ ເວົ້າກໍເວົ້າຕາມທຳມະຊາດທີ່ມັນເປັນແບບນັ້ນ. ເວົ້າມັນເປັນສັດຈະ ສຳມາວາຈາກໍດີ ເວົ້າຫຍັງກໍເວົ້າໄປຕາມຈິງໂລດນະ. ບໍ່ແມ່ນແຄ່ເລື່ອງໂກຫົກຫຼອກລວງໃຫ້ຄົນເຊື່ອ ແຕ່ວ່າເວົ້າໄປຕາມຈິງມັນນະ. ຈັ່ງຊັ້ນ ການກະທຳກໍເລີຍຕ້ອງຕາມຈິງພ້ອມ, ການກະທຳທາງກາຍ ທາງວາຈາ ທາງໃຈ ຕາມຈິງ. ຄືເວົ້າຢູ່ໃນຫຼັກແຫ່ງຄວາມຈິງທັງເບິດ, ເວົ້າຢູ່ໃນຫຼັກແຫ່ງສຳມາທິດຖິ. ເວົ້າຫຍັງກໍຊ່າງ ເວົ້າໄປຕາມຈິງ, ບໍ່ໄດ້ເວົ້າເວີ ບໍ່ໄດ້ອອກຈາກຫຼັກແຫ່ງຄວາມຈິງ. ສຳມາອາຊີໂວ ປະກອບອາຊີບກໍເປັນໄປຕາມທີ່ສຸດຈະລິດ, ບໍ່ບຽດບຽນທຳລາຍຜູ້ໃດຜູ້ໜຶ່ງເສຍຊີວິດຊັບສິນ. ສຳມາສະຕິ ນຶກກໍນຶກເຖິງຄວາມຈິງທັງເບິດ, ມັນກໍສະມາທິເອງດອກວ່າ. ຄຳວ່າສຳມາສະມາທິ ຕັ້ງແຕ່ສຳມາທິດຖິ ໝາຍເຖິງເຫັນຖືກຕ້ອງຕາມທຳມະຊາດ, ເຫັນຕາມຄວາມເປັນຈິງວ່າມັນເປັນແບບນັ້ນຂອງມັນ, ມັນກໍໄຫຼລົງໄປສູ່ສຳມາສະມາທິເອງ. ຈິດຕັ້ງໝັ້ນເອົາເອງດອກ. ຖ້າເຮົາມີຄວາມເຫັນຖືກຕ້ອງຕັ້ງແຕ່ເລີ່ມຕົ້ນແລ້ວ ມັນກໍຕັ້ງໝັ້ນເອົາເອງດອກ. ເປັນຜົນຂອງມັກທັງເຈັດນະ ຈັ່ງຊັ້ນ. ເປັນຜົນຂອງມັກທັງເຈັດ. ມັກໜຶ່ງຄືສຳມາທິດຖິ ຫຼືວ່າມີຄວາມເຫັນຕາມຄວາມເປັນຈິງ ວ່າທຸກສິ່ງທຸກຢ່າງເກີດເທົ່າໃດ ຕາຍເທົ່ານັ້ນ, ແຕກດັບເທົ່ານັ້ນ, ປ່ຽນແປງເທົ່ານັ້ນ, ບໍ່ມີສິ່ງໃດຈີລັງຢັ້ງຢືນຄົງທົນ, ບໍ່ມີ, ມີແຕ່ເກີດກັບດັບນະ. ມັນກໍໄຫຼໄປ ສຳມາທິດຖິ ສຳມາສັງກັບໂປ ວາຈາ ກຳມັນໂຕ ອາຊີໂວ ວາຍາໂມ ສະຕິ. ມັກທັງເຈັດເປັນພຽງດວງຕານ, ຜົນສະຫຼຸບຢູ່ທີ່ສຳມາສະມາທິ, ຈິດຕັ້ງໝັ້ນ ບໍ່ຫວັ່ນໄຫວ, ຕັ້ງໝັ້ນ ບໍ່ຫວັ່ນໄຫວໃນເຄື່ອງກະທົບທັງຫຼາຍ. ນີ້ເພິ່ນບອກວ່າຫົນທາງອອກຈາກໂລກຈິດ ໂລກອາລົມ ຕົວນີ້ລະ ມັກມີອົງແປດ. ຜູ້ໃດມີຄວາມເຫັນຕົງຕາມແບບນີ້ ບໍ່ໄດ້ເຮັດຫຍັງມາກດອກ, ພຽງແຕ່ບໍ່ໄປທຳລາຍບຽດບຽນຜູ້ໃດຜູ້ໜຶ່ງເສຍຊີວິດຊັບສິນ ຢູ່ທໍ່ນີ້ ມັນກໍໄປຂອງມັນ. ແຕ່ຄົນມັນຄິດເຖິງຖືກຕ້ອງຕາມຄວາມເປັນຈິງດອກ, ມັນເຫັນອະນິດຈັງອະນັດຕາ, ມັນບໍ່ເຂົ້າໄປຍຶດແລ້ວ. ຈິດມັນກໍຕັ້ງໝັ້ນ ຈາກຂໍ້ທີ 1 ເຖິງຂໍ້ທີ 8 ລວມກັນເປັນອັນດຽວ, ຮຽກວ່າສຳມາສະມາທິ. ຈິດຕັ້ງໝັ້ນໃນຄວາມສະຫງົບອັນຫາປະມານໄມ່ໄດ້ດ້ວຍອຸເບກຂາ. ອຸເບກຂາຈະຕ້ອງບໍ່ມີອາລົມຫຍັງເຂົ້າໄປປະປົນ, ທັງໆທີ່ມີເລື່ອງກະທົບກະທັ່ງ. ນີ້ແຫຼະ ຄືບອກວ່າເຂົາເຈົ້າສະໄໝກ່ອນເປັນຫຍັງເຂົາເຈົ້າຄືບັນລຸທຳເລັວ? ເຂົາເຈົ້າເຂົ້າໃຈມັກມີອົງແປດ, ເຂົ້າໃຈຕົວດຽວ, ເຂົ້າໃຈຍາວມາໃສ່ກັນປຶບ ນີ້ ເລີຍວ່າເມື່ອເຂົາເຈົ້າເຂົ້າໃຈມັກມີອົງແປດແລ້ວ ລະອະກຸສົນອອກຈາກຈິດ, ທຳດີໂດຍຝ່າຍດຽວ. ນັ້ນ ເຫັນບໍ່ລະ? ເລີຍເປັນສັບພະປາປັດສະ ອະກະລະນັງ ກຸສະລະສຸປະສຳປະທາ ສິດຈະ ປະລິໂຍທະປະນັງ ເອຕັງ ພຸດທານະ ສາສະນັງ ນີ້ ເລີຍທຳຕາມຄຳສອນພຸດທະເຈົ້າໄປຝ່າຍດຽວ. ສິ່ງທີ່ໃດທີ່ມັນເປັນອະກຸສົນ ກໍ່ກວນຈິດ ກໍ່ກວນຜູ້ອື່ນ ກໍ່ກວນຄວາມຄິດເຈົ້າຂອງພ້ອມໄປໃນທາງທີ່ຜິດໆ ເພິ່ນຊິບໍ່ເອົາ. ບໍ່ຄິດຢາກທຳລາຍບຽດບຽນຜູ້ໃດຜູ້ໜຶ່ງເສຍຊີວິດຊັບສິນ ມັນກໍຢູ່ໝ່ອງນີ້ນັ້ນເດ້ ໃນການກະທຳທັງເບິດ. ຄົນຢາກໄດ້ເດ້ ຈັ່ງລັກ ຈັ່ງຕີ ຈັ່ງປຸ້ນ ຈັ່ງຈີ້ ຈັ່ງຂ້າ ຈັ່ງຂີ້ຕົວະ ຫຼອກລວງ ໂກຫົກ ອົກຫັກຜິດຫວັງເດ້ ຈັ່ງເມົາເຫຼົ້າເມົາຢາ ເຫັນບໍ່? ຄົນຢາກໄດ້ເດ້ ຄົນບໍ່ຢາກໄດ້ມັນບໍ່ອີ່ຫຍັງເດ້ ບາດເນີ້ຍ. ຖືວ່າລະອະກຸສົນອອກຈາກຈິດ ອອກຈາກຄວາມຄິດທີ່ມັນເຄີຍມີນັ້ນ ເອີ້ນວ່າສັບພະປາປັດສະ. ແລ້ວກໍຫາເຄື່ອງຢູ່ໃນຕົນເອງ ຄືການຊົງຊານນັ້ນເອງ. ເມື່ອລະອະກຸສົນອອກຈາກຈິດແລ້ວ ສິນກໍເກີດ. ເມື່ອສິນມັນເກີດ ກໍຄືວ່າໄມ່ທຳລາຍບຽດບຽນຜູ້ໃດຜູ້ໜຶ່ງ ເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ໂຕເຕັມລະ. ນີ້ອະລິຍະເກີດລະ. ເມື່ອສິນຈຶ່ງເປັນເຄື່ອງໜູນນຳ ຫຼື ເປັນເຫດເປັນປັດໄຈໃຫ້ສະມາທິຕັ້ງໝັ້ນ ເກີດຈິດຕັ້ງໝັ້ນ. ຕັ້ງໝັ້ນນີ້ຄືສະຫງົບເດ້ ສະຫງົບ ບໍ່ຄິດພຸ້ນ ບໍ່ຄິດພີ້ ບໍ່ຮັກໃຜ ບໍ່ຊັງໃຜ ນັ້ນແຫຼະ ຈຶ່ງເປັນເຫດ ແລະ ປັດໄຈໃຫ້ເກີດປັນຍາ. ເພາະວ່າຫຍັງ? ມັນເຫັນ ເຫັນຫຍັງ? ເຫັນຄວາມຈິງ. ຈິງຫຍັງ? ທຸກສິ່ງທຸກຢ່າງເກີດມາເທົ່າໃດ ຕາຍເທົ່ານັ້ນ. ທຸກຢ່າງຫາຄວາມທ່ຽງແທ້ແນ່ນອນບໍ່ໄດ້. ບໍ່ວ່າສັດ ບໍ່ວ່າບຸກຄົນ ບໍ່ວ່າສິ່ງຂອງ ຕົ້ນໄມ້ ພູເຂົາ ສາຍນ້ຳ ດິນ ຟ້າ ແລະ ອາກາດ. ອາກາດກໍຍັງປ່ຽນໄປ ດຽວຮ້ອນ ດຽວໜາວ ນັ້ນ ໄມ່ທ່ຽງ ເຫັນບໍ່? ຕົ້ນໄມ້ໃຫຍ່ມາກໍໄປຕາຍນັ້ນແຫຼະ. ສັດເກີດມາກໍເກີດໄປຕາຍນັ້ນແຫຼະ ເຈັບໄຂ້ໄດ້ປ່ວຍໄປຕາຍນັ້ນແຫຼະ. ຄົນກໍເກີດມາໄປຕາຍນັ້ນ ນີ້ມັນເຫັນໄໝ? ເຫັນອະນິດຈັງ ເຫັນອະນັດຕາ ຈັ່ງຊັ້ນ ເອີ້ນວ່າປັນຍາ. ເມື່ອມັນຮອບຮູ້ໃນສິ່ງທັງຫຼາຍທັງປວງ ຄືກອງສັງຂານ ລອບຮູ້ໃນກອງສັງຂານ ຄືສິ່ງທັງຫຼາຍທັງປວງ ທຸກຢ່າງລວມເລີຍ ຄຳວ່າສັງຂານ ມັນກໍບໍ່ເຂົ້າໄປຍຶດເອົາ. ເມື່ອມັນບໍ່ເຂົ້າໄປຍຶດເອົາແລ້ວ ມັນກໍຈົບຢູ່ແຄ່ນີ້. ການປະຕິບັດນີ້ກໍເລີຍບໍ່ມີອີ່ຫຍັງປະຕິບັດ ເພາະວ່າມັນເຂົ້າໃຈດີແລ້ວ. ນີ້ປະເພດສຸຂະວິປັດສະໂກ ປະເພດປະຕິບັດງ່າຍ. ທີ່ຈິງມັນບໍ່ໄດ້ປະຕິບັດອີ່ຫຍັງມາກ ທຳຄວາມເຫັນຖືກຕ້ອງ. ເປັນຫຍັງເຂົາເຈົ້າຢືນຟັງທຳຢູ່ຊື່ໆ ກໍເປັນຫຍັງຄືບັນລຸທຳໄດ້? ເພາະເຂົາເຈົ້າເຫັນຕາມຈິງເອງ. ນັ້ນແຫຼະ ສະໄໝແຕ່ກີ້ ສະໄໝດຽວນີ້ກໍມີຄືເກົ່າ ມັນຍັງໜ້ອຍ ມີຢູ່ ບໍ່ແມ່ນວ່າບໍ່ມີ ມີຄືກັນ. ສະໄໝຊຸມື້ນີ້ ຮູ້ສຶກວ່າຄວາມຈິງມັນຊິບັງ ຄວາມຈຳມັນຊິບັງຄວາມຈິງເນາະ. ຕຳລາ ແລະ ອາຈານເປັນເຄື່ອງໜຽວລັງເຈົ້າຂອງເອງ ເຂົ້າໃຈບໍ່ລະ? ບໍ່ໃຫ້ໝັ້ນໃຈໃນຕົນເອງ ບາງຄົນດອກ ນັ້ນແຫຼະ ເພາະວ່າມັນບໍ່ຍອມປ່ອຍຕຳລາ ແລະ ອາຈານອອກ ມັນຄາທຽບເດ້. ມັນເລີຍຂາດປະສົບການ ເລີຍບໍ່ເປັນອິດສະຫຼະ ອິດສະຫຼະຈາກການຖື ຫຼື ອິດສະຫຼະຈາກການປ່ອຍວາງ ຈັກບໍ່ລະ? ສ່ວນມາກມັນຊິຖື ໄມ່ຕົງກັບຄຳອາຈານ ໄມ່ຕົງກັບຄຳສອນພຸດທະເຈົ້າ. ຈຶ່ງບອກໃຫ້ທຸກຄົນຢູ່ເລື້ອຍໆເດ້ ຄວາມຮູ້ໃດກໍຕາມນະ ຖ້າມັນເຮັດໃຫ້ເຮົາປ່ອຍວາງຄວາມຈິງໄດ້ ຄວາມຮູ້ນັ້ນຍ່ອມເໝືອນກັນ. ເພາະຄວາມຮູ້ທັງຫຼາຍທີ່ຮູ້ຈິງໆແລ້ວ ລ້ວນແລ້ວແຕ່ເອົາອອກຈາກທຳມະຊາດ. ທຳມະຊາດມັນເປັນຂອງມັນຢູ່ຈັ່ງຊັ້ນ ພຽງແຕ່ວ່າມີຄົນຜູ້ໜຶ່ງເຂົ້າໄປຮູ້ ແລ້ວກໍເອົານຳມາບອກຊື່ໆເດ້. ແຕ່ວ່າຄວາມຮູ້ໃດທີ່ໃຜເວົ້າມາຊັ່ງ ເຂົາກໍຮູ້ໃນທຳມະຊາດມັນແລ້ວ ເຂົາເອົາມາເວົ້າ. ເຮົາປະຕິບັດຕາມ ຮູ້ແຈ້ງເຫັນຈິງຕາມຄວາມຈິງໄດ້ ຄວາມຮູ້ນັ້ນກໍຖືວ່າປ່ອຍວາງໄດ້ ບໍ່ໃຫ້ຖືເດ້ ຊິບອກໃຫ້. ຢ່າລືມຄຳສຸດທ້າຍ ອະສັງຄະຕະທຳເທົ່ານັ້ນ. ຢຸດຄິດປຸງແຕ່ງໃນສິ່ງທັງຫຼາຍທັງປວງ. ທຳມະກໍຄືສິ່ງທັງຫຼາຍທັງປວງ. ອະສັງຄະ ອະແປວ່າໄມ່ ສັງຄະ ສັງຂານ ຄືຄວາມຄິດປຸງແຕ່ງທັງຫຼາຍ. ບໍ່ວ່າຊິເປັນຈິດຕະສັງຂານ ຫຼື ສັງຂານໂດຍທົ່ວໄປ ເພິ່ນເວົ້າລວມໃຫຍ່ໄວ້. ອະແປວ່າໄມ່ ສັງຄະ ຄືສັງຂານ ບໍ່ວ່າຊິເປັນສັງຂານນອກ ຄືສິ່ງທັງຫຼາຍທັງປວງທີ່ປະກອບກັນເຂົ້າເດ້. ຕົ້ນໄມ້ກໍປະກອບກັນເຂົ້າດ້ວຍທາດທັງສີ່ ສັດກໍປະກອບກັນເຂົ້າດ້ວຍທາດທັງສີ່ ເຫັນໄໝ? ນັ້ນແຫຼະ ບໍ່ເຂົ້າໄປປຸງໄປແຕ່ງໃນທາດທັງສີ່ເດ້ບັດນີ້. ເລີຍເອີ້ນວ່າ ໄມ່ປຸງແຕ່ງໃນສິ່ງທັງຫຼາຍທັງປວງ, ຢຸດຄິດປຸງແຕ່ງໃນສິ່ງທັງຫຼາຍທັງປວງ. ເພາະທຳມະຊາດເຮັດຈັ່ງໃດກໍຊ່າງ ລ້ວນແລ້ວແຕ່ໄຫຼໄປສູ່ຄວາມແຕກດັບ. ສິ່ງໃດສິ່ງໜຶ່ງເກີດເປັນທຳມະດາ, ສິ່ງນັ້ນກໍຕ້ອງແຕກດັບເປັນທຳມະດາ ນີ້ແໝ. ຖ້າເຮົາຮູ້ອະພິນຍາຍະ ນິບພານາຍະ ສຳໂພທາຍະ ມັນກໍຢູ່ໝ່ອງນີ້ໝ່ອງດຽວ. ຮູ້ແຈ້ງ ຮູ້ດີ ຮູ້ຍິ່ງ ແມ່ນບໍ່? ຮູ້ຕາມຄວາມເປັນຈິງເດ້. ຈະໂພທິຍາ ນັ້ນແຫຼະ ໂພທິຍາ ເຂົ້າສູ່ຫຼັກແຫ່ງການຕັດສະຮູ້ ໂພທິ ຕັດສະຮູ້ ຫຼື ບັນລຸທຳນັ້ນແຫຼະ. ຈັ່ງວ່າພວກເຮົາມີຄວາມເຫັນຕາມນັ້ນ ມີຄວາມເຫັນຕາມສຳມາທິດຖິແລ້ວ ມັນກໍບໍ່ຍາກດອກ. ກໍເລີຍວ່າຫຼາຍໆຄົນຢ່າໄປຍຶດຕຳລາ ແລະ ອາຈານ, ແຕ່ວ່າກໍຕ້ອງອາໄສຕຳລາ ແລະ ອາຈານນັ້ນແຫຼະ ເພິ່ນບອກທາງ. ໝໍຜູ້ປະເສີດສູງສຸດທີ່ຮັກສາໂລກຈິດ, ໂລກວິນຍານ, ໂລກອາລົມນີ້ມີຜູ້ດຽວຄືພະພຸດທະເຈົ້າ, ແຕ່ວ່າກໍບໍ່ໄດ້ເອົາຢາມາທາໃຫ້, ເຂົ້າໃຈບໍ່ລະ? ບໍ່ໄດ້ເອົາຢາມາທາໃຫ້, ບໍ່ໄດ້ມາຜ່າໃຫ້, ບໍ່ໄດ້ສີດຢາໃຫ້, ບໍ່ໄດ້ໃຊ້ການພົ່ນ, ການອົບ, ການລົມ. ເຮົາຕ້ອງເຮັດເອງ, ເຂົ້າໃຈບໍ່ນີ້? ເລີຍກາຍເປັນວ່າ ໝໍຢານັ້ນ, ຕຳລານັ້ນ, ອາຈານນັ້ນ ເປັນແຕ່ພຽງຜູ້ບອກ. ເຮົາຕ້ອງເປັນໝໍເອົາເອງ, ເຂົ້າໃຈບໍ່ລະ? ຮຽນຮູ້ແລ້ວ, ຮຽນຮູ້ແລ້ວກໍຕ້ອງເອົາມາເຮັດໃສ່ເຈົ້າຂອງພີ້ເດ້, ບໍ່ໄດ້ໄປເຮັດຜູ້ອື່ນເດ້. ນີ້ແຫຼະ ຈັ່ງວ່າແຕ່ລະຄົນ ໝໍທີ່ແທ້ຈິງຄືໝໍຕົວເອງ. ເຮົາຕ້ອງຜ່າຕັດຕົວເອງ, ປະຕິວັດຕົວເອງ. ແມ່ນບໍ່ລະ? ມັນບໍ່ໄດ້ຍາກດອກ. ເວລາເຮົາໂມໂຫນັ້ນນະ ໄປບອກໝູ່ເອົາອອກໃຫ້ດູ ມັນອອກຢູ່ບໍ່ວະ? ເນາະ. ໂອ້ຍ ຊັ້ນກູສູນບັກຫ່ານີ້ຄັກເນາະ. ເອົາສູ ເອົາຄວາມໂມໂຫ ເອົາຄວາມນີ້ຖອດອອກໃຫ້ກູແດ່ນີ້ ຢູ່ທາງຫຼັງນີ້ ມັນມີຢູ່ບໍ່? ມັນບໍ່ໄດ້ເດ້. ຕົວເອງຕ້ອງຮູ້ເອງ. ນັ້ນແຫຼະ ໝໍວິເສດສຸດກໍຄືຕົວເອງ. ເຈົ້າຂອງມາເກີດເອງເນາະ. ບໍ່ມີໃຜເຮັດໃຫ້ເກີດເດ້. ບໍ່ມີຜູ້ໃດມາດົນບັນດານໃຜເກີດເດ້. ພຸດທະສາສະໜາ ສາສະໜາແປວ່າທາງເດີນ ພຸດທະແປວ່າຮູ້ແຈ້ງ ຮູ້ຕື່ນເບີກບານ. ຫົນທາງຂອງຜູ້ຮູ້ທັງຫຼາຍຕ້ອງເດີນໂດຍເອງເດ້ບາດນີ້. ແລ້ວກໍຊັກເຊີນ ເຊີນຊວນ ຫຼືທ້າໃຫ້ມາພິສູດເດ້. ແລ້ວກໍບໍ່ໄດ້ສອນໃຫ້ຜູ້ໃດເຊື່ອໃຜງ່າຍໆອີກ ບໍ່ໃຫ້ເຊື່ອເດ້. ພຸດທະເຈົ້າເຮົາສອນມານີ້ບໍ່ໄດ້ໃຫ້ເຊື່ອ. ຄວາມຮູ້ໃດກະຊ່າງ ທີ່ເຮົາໄດ້ຍິນໄດ້ຟັງມາຈາກຕຳລາ ແລະ ອາຈານ ຫຼືຜູ້ມີປັນຍາພຮ່ຳສອນ ແມ້ແຕ່ເຮົາຕະຖາຄົດ ເຂົ້າໃຈບໍ່ລະ? ພວກເທີຈົ່ງຢ່າເຊື່ອເລີຍທີດຽວ ແລ້ວກະຢ່າຕັດສິນຢືນຢັນວ່າຜິດຖືກ ຈິງຫຼືເທັດປະການໃດເລີຍທີດຽວ. ຟັງແລ້ວພວກເທີຕ້ອງພິສູດນະ ດ້ວຍປະສົບການຕົນເອງ ຮູ້ແຈ້ງດ້ວຍປັນຍາແຫ່ງຕົນເອງ. ສ່ວນຊິປ່ອຍຊິວາງ ຫຼືບໍ່ປ່ອຍບໍ່ວາງແນວໃດນັ້ນ ເປັນເລື່ອງຂອງເຈົ້າຂອງເອງຄືເກົ່າແໝ. ທຸກຢ່າງທີ່ພະພຸດທະເຈົ້າສະແດງອອກມາ ມັນແບມືເບິດແລ້ວເດ້ ເພິ່ນແບມືເບິດແລ້ວ. ແຕ່ວ່າພວກເຮົາເຂົ້າໄປເຖິງໝ່ອງແບມືແລ້ວ ເຮົາຊິກຳໄວ້ຢູ່ບໍ່ຫັ້ນນາ? ບໍ່ໄດ້ມີຫຍັງມາກເດ້ ຫົວໃຈໃນແທ້ໆ ໃນການປ່ອຍວາງ ເຫັນອະນິດຈັງ ເຫັນອະນັດຕາເທົ່ານັ້ນໜຶ່ງເດ້. ນອກນັ້ນເປັນເຄື່ອງປະກອບໃນການເຂົ້າໄປຮູ້ເຫັນອະນິດຈັງ ທຸກຂັງ ອະນັດຕາເທົ່ານັ້ນເດີ້. ບໍ່ວ່າຊິວ່າເລື່ອງອະລິຍະສັດສີ່ ອະນັດຕະລັກຂະນະສູດ ວ່າດ້ວຍຄວາມທຸກສິ່ງທຸກຢ່າງບໍ່ມີຕົວຕົນ ທຸກສິ່ງທຸກຢ່າງບໍ່ຈີລັງຢັ້ງຢືນນັ້ນເອງ ອະນັດຕະລັກຂະນະສູດ. ຕົວລອງຮັບລົງມາອີກ ເພື່ອໃຫ້ເກີດຄວາມເຫັນຕໍ່ໄປອີກ ກໍຄືອະທິດຕະປະລິຍາຍະສູດນະ. ເນຍ ທັງເບິດໃຫ້ເຂົ້າໄປເຫັນອະນິດຈັງ ທຸກຂັງ ອະນັດຕາເທົ່ານັ້ນເດ້ ປ່ອຍວາງຈາກສິ່ງທັງຫຼາຍທັງປວງທີ່ມັນມີຢູ່ຫັ້ນເດ້. ມັນມີຢູ່ຂອງມັນຈັ່ງຊັ້ນ ແຕ່ວ່າເຮົາບໍ່ປ່ອຍມັນເອງນະ. ນັ້ນແຫຼະ ຜູ້ຄົນຈຶ່ງເປັນໂລກຈິດ ໂລກອາລົມ ເປັນທາດຂອງອາລົມ ທາດອາລົມຄວາມຮູ້ສຶກໃນຄວາມພໍໃຈຕົວດຽວນັ້ນແຫຼະ ກັບທຸກຄົນນັ້ນນະ ເຮັດໄປເລື້ອຍໆ ຍັງວ່າ ອັນນີ້ເຮົາເວົ້າຍອດມັນ. ຖ້າຊິພູດເຖິງວ່າອະລິຍະສັດຈາກພະໂອດ ຫຼືຄຳສອນພຸດທະເຈົ້າແທ້ຈິງ ບໍ່ຕ້ອງໄປຮູ້ຫຍັງມາກດອກ. ທຳມະຈັກກັບປະວັດຕະນະສູດ ອະທິດຕະປະລິຍາຍະສູດ ອະນັດຕະລັກຂະນະສູດ ຈົບແລ້ວຢູ່ໃນນີ້ ສູດໃຫຍ່ໆສາມສູດນີ້ແຫຼະ. ສູດນີ້ຄືຄຳເທດ ຈັກກໍລະ ບໍ່ຕ້ອງໄປສຶກສາຫຍັງອີກກໍໄດ້ດອກ ບໍ່ຕ້ອງໄປຖຽງຫຼັກການ. ຄົນສະແດງທຳຊຸມື້ ຫຼືເວົ້າທຳມະຊຸມື້ນີ້ ຮູ້ສຶກວ່າເວົ້າແຕ່ຫຼັກການ ເວົ້າແຕ່ປລັດຊະຍາເດ້ ແມ່ນບໍ່? ຮູ້ສຶກວ່າຊິອວດຄຳເວົ້າກັນເນາະ ເປັນປລັດຊະຍາເດ້ເນາະ ເປັນຄຳສະແຫຼງ ຄຳກິນໃຈ ໂດນໃຈຊື່ໆເດ້ ເປັນພຽງແຕ່ໂລໂກ້ ສະໂລແກນຊື່ໆເດ້ ແຕ່ຄວາມຈິງໆ ເຈົ້າຂອງລະໄດ້ບໍ່ບຸ? ເພາະເຫັນສອນທຳກັນມາກເນາະ ເວົ້າປານເປັນຂອງເປັນອະລະຫັນ ມັນບໍ່ຢູ່ດອກ ຄັນຊິມາເວົ້າໃສ່ກາງເກງ ເວົ້າອະລະຫັນຢູ່ຫັ້ນ ມັນຫາຄວາມເຊື່ອໄດ້ຢູ່ບໍ່? ແມ່ນບໍ່ລະ? ມັນຈະເອົາຫຍັງມາຢືນຢັນ? ດຽວຄາວດຽວກໍ ດຽວກູໄປຮັບລູກກ່ອນ ຊິອະລະຫັນມາແມ່ງທາງໃດ ແມ່ນບໍ່ຊັ້ນ? ເລີຍຮູ້ສຶກວ່າເວົ້າແຕ່ໂລໂກ້ ສະໂລແກນ ເວົ້າປລັດຊະຍາ ນັ້ນ ເປັນຈັ່ງຊັ້ນ. ສາສະໜາເຮົາມັນບໍ່ແມ່ນປລັດຊະຍາເດ້ ມັນຂອງຈິງເບິດເດ້. ຄົນເຮົາມັນຮູ້ມັນເຫັນໄດ້ຈິງໆ ມັນອອກ. ສະນັ້ນ ຖ້າຈະເວົ້າກໍໃຫ້ເວົ້າໄປຕາມທີ່ມັນເປັນຊະ ຢ່າເວົ້າຍອດມັນມາຫຼາຍ ມັນບໍ່ເໝາະສົມ ຮູ້ຈັກໃນຖານະ ແລະ ອະຖານະເດ້ ຈັ່ງຊັ້ນ. ຖານະຊິຄວນເວົ້າຕາມນີ້ກວ່ານີ້ ຄືຖ້າມັນເວົ້າຕາມຈິງແລ້ວມັນບໍ່ມີບັນຫາດອກ ແຕ່ວ່າສ່ວນມາກມັນຊິເວົ້າບໍ່ຈິງ. ຈຶ່ງວ່າພວກເຮົານັ້ນນະ ຢ່າຕິດຢ່າເກາະຕຳລາຄັກຫຼາຍ. ຕຳລາເປັນສິ່ງດີ ເປັນແນວທາງ ເປັນຮູບແບບ ເປັນແຜນທີ່. ແຕ່ວ່າປະສົບການຕ່າງຫາກ ພີ້ ຂອງຈິງມັນໃນຕົວເອງພີ້ເດ້. ບໍ່ແມ່ນວ່າເອົາຕຳລາ ແລະ ອາຈານໄປຕີກັນເດ້. ສ່ວນມາກເປັນແນວນັ້ນ ເຮົາຊິບໍ່ເອົາຈັກຢ່າງເລີຍ. ສຸດທ້າຍແລ້ວມັນຕ້ອງວາງທຸກຢ່າງ ຕ້ອງຖິ້ມທຸກຢ່າງເດ້. ທີແລກເຮົາກໍອາໄສການຈຸດປະກາຍຈາກພະພຸດທະເຈົ້າຫັ້ນແຫຼະ ເພິ່ນເປັນຜູ້ຮູ້ກ່ອນໝູ່ ເພິ່ນກໍນຳຄວາມຮູ້. ເຮົາບໍ່ເຊື່ອເລີຍທີດຽວ ເຮົາບໍ່ຄາດຄ້ານເລີຍທີດຽວ ຮູ້ຈັກບໍ່? ຖ້າເຊື່ອເລີຍທີດຽວກໍງົມງາຍແມ່ນບໍ່? ຖ້າຄັດຄ້ານເລີຍກໍເຈົ້າຂອງກໍຊິໂງ່ເອງອີກ. ສະນັ້ນເຮົາຕ້ອງປະຕິບັດດ້ວຍຕົນເອງ. ເມື່ອເຂົ້າໄປຮູ້ອັນດຽວກັນແລ້ວ ເຫັນຕາມຄວາມເປັນຈິງອັນດຽວກັນແລ້ວ ມັນເລີຍບໍ່ມີແນວຄັດຄ້ານ ເພາະວ່າມັນເປັນທຳມະຊາດດຽວກັນ. ນັ້ນແຫຼະ ໂດຍພຸດທະສາສະໜາ ບໍ່ມີເທວະນິຍົມ ບໍ່ມີພະເຈົ້າວ່າຊິດົນບັນດານອັນນັ້ນນີ້ໃຫ້ ບໍ່ມີພະອິນພະພົມມາເສກນັ້ນເສກນີ້ໃຫ້. ອິນພົມຍົມຍັກມັນມີຢູ່ ແຕ່ວ່າບໍ່ແມ່ນວ່າເຂົາຊິມາເສກອັນນັ້ນນີ້ໄດ້ໃຫ້ ນີ້ຕ່າງຫາກ ເຂົ້າໃຈບໍ່ລະ? ບໍ່ໄດ້ເປັນໄປວ່າຜູ້ອື່ນຊິເຮັດໃຫ້ເຮົາເປັນໄປເດ້. ພະພົມທາງໃດຊິມາເສກຫຍັງໃຜໄດ້? ມາດົນບັນດານຫຍັງໃຜໄດ້? ພະອິນທາງໃດຊິມາດົນບັນດານຫຍັງໃຫ້ຜູ້ໃດໄດ້? ເທວະດາທາງໃດຊິມາດົນບັນດານຫຍັງໄດ້? ຊິວ່າອາໄສຫຍັງກັບສັດເດຍລະສານປະເພດຄຸດປະເພດນາກ ມັນຊິມາດົນບັນດານອີ່ຫຍັງໄດ້? ນີ້ແໝ ເຮົາຈຶ່ງປັດເລື່ອງເທວະນິຍົມອອກ. ບໍ່ມີຜູ້ໃດຢູ່ເບື້ອງຫຼັງແຫ່ງຄວາມສຸກ ແລະ ຄວາມທຸກ ຕົວເອງທັງນັ້ນ ເຂົ້າໃຈບໍ່ລະ? ສາສະໜາອື່ນໆ ເຂົາຊິມີຜູ້ຢູ່ເບື້ອງຫຼັງເດ້ ນັ້ນຄືຄວາມເຊື່ອເດ້ ແຕ່ວ່າມັນບໍ່ເປັນຄວາມຈິງດອກ ວ່າອາຫານນີ້ໄດ້ມາເພາະວ່າພະເຈົ້າ ອາຫານນີ້ໄດ້ມາເພາະວ່າພະພົມ ອາຫານນີ້ໄດ້ເພາະວ່າເທບນັ້ນເທບນີ້ ກາລີກາເລີ ແມ່ນບໍ່? ເທບອີ່ຫຍັງບໍ່ ຄືຊ້າງງອບນີ້ກໍມີ ຄືແມງຊ້າງງອບນີ້ນະ ເຮັດປຸ້ງໆຂຶ້ນ ແລ້ວກໍເຮັດງາໃສ່ ໂອ້ຍ ມັນຫາກິນໃບໄມ້ຢູ່ ຈັ່ງໃດມັນຊິໄປເສກຫຍັງໃຜໄດ້ເນາະ? ນັ້ນແຫຼະ ນັ້ນແຫຼະ ຈຶ່ງວ່າເຮົາເວົ້າແບບທ້າພິສູດ ເຂົ້າໃຈບໍ່ນີ້? ຖ້າມັນມີຈິງ ມັນກໍຂ້າເຮົາຕົວະປານນີ້ເນາະ. ກໍຈັ່ງຊັ້ນແຫຼະ ມັນບໍ່ໄດ້ມີ ມັນບໍ່ສາມາດທີ່ ບໍ່ໄດ້ແມ່ນຜູ້ຢູ່ເບື້ອງຫຼັງຄວາມສຸກ ແລະ ຄວາມທຸກເດ້ ອັນພວກເທວະນິຍົມທັງຫຼາຍ. ເຮົາບໍ່ໄດ້ເອົາເທວະດາມາຮັບຮອງ ເຮົາບໍ່ໄດ້ເອົາພະເຈົ້າມາຮັບຮອງ ບໍ່ໄດ້ເອົາຜູ້ໃດມາໄຖ່ບາບໃຫ້ເດ້. ໂຕເຮົາເອງເປັດເອົາເອງ. ນີ້ຄືເຮົາເວົ້າທຳມະ ນີ້ເວົ້າຄວາມຈິງ ຄວາມຈິງຂອງທຸກຊີວິດສັບພະສັດເປັນເຊັ່ນນີ້. ຖ້າວ່າພະເຈົ້າມັນມີຈິງ ມັນກໍຕັກນ້ຳໃຫ້ກິນໄດ້ຫັ້ນຕົວະ ແມ່ນບໍ່ລະ? ໃຊ້ເທວະດາອິນພົມ ໃຊ້ພະຍານາກ ພະຍາຄຸດໄດ້ແໝ. ເອົາງ່າຍໆນີ້ນະ ຕັກນ້ຳມາກູຈັກແກ້ວແດ່ນີ້ແໝ. ກູບໍ່ເຫັນມັນມາຈັກເທື່ອ ມັນມີແຕ່ຍ່າງໄປຕັກເອົາເອງ. ສ່ຳນີ້ພິສູດບໍ່ໄດ້ບໍ່? ແມ່ນບໍ່ລະ? ພາສາສັ້ນໆຊື່ໆ ຢ່າຫາແຕ່ກ່າວໄປໄກມາກມາຍຫຍັງດອກ. ເຈົ້າຂອງປູກໝາກພິກໝາກເຂືອກິນສະແຕກເອງຢູ່ ແບບພະເຈົ້າບັນດົນບັນດານຫຍັງມາໃຫ້ເນາະ. ຄືພວກອອກເລ່ແຕ່ລະເທື່ອ ແຕ່ລະເທື່ອນີ້ ມັນເປັນຫຍັງຕ້ອງໄປບວງສວງ? ບວງສວງແລ້ວກໍບໍ່ໄດ້ເຫັນວ່າລົມຊິບໍ່ພັດເຮືອຂວ້ຳ. ບາດຊິໄດ້ມັນກໍໄດ້ຄືເກົ່າ ມັນຖືກໝ່ອງມັນເນາະ. ບາດພາຍຸຊິມາມັນກໍມາຄືເກົ່າ ມັນຖືກມວນອາກາດຂອງມັນແໝ. ມັນບໍ່ໄດ້ເປັນພະເຈົ້າດົນບັນດານ ບໍ່ແມ່ນເທວະດາຜີເສື້ອນ້ຳສະໝຸດມາທາງໃດເດ້. ຕົວເອງໄປເອງ ນັ້ນແຫຼະ. ເຈົ້າຂອງລາກອວນທວນທວນຢູ່ຊິຈັ່ງໃດ ຍັງວ່າຜູ້ນັ້ນຜູ້ນີ້ມາເສກໃຫ້ ແມ່ນບໍ່ລະ? ຖ້າມັນເສກໄດ້ອີ່ຫຼີ ກູບໍ່ໄປແມ່ງແລ້ວ ກູກໍນອນຖ້າຢູ່ເຮືອນພຸ້ນແຫຼະເນາະ. ຊິໄປມັນເມື່ອຍເຮັດຫຍັງ? ຊິປູກເຂົ້າປູກນ້ຳ ໄຖໄຮ່ໄຖນາຈັ່ງຊີ້ ເຈົ້າຂອງໄດ້ໄຖເອົາເອງນີ້ແໝ. ນັ້ນແຫຼະ ຈຶ່ງບອກວ່າພຸດທະສາສະໜານີ້ຊວນເຂົ້າມາພິສູດດ້ວຍຕົນເອງເດ້. ທົນທານຕໍ່ທຸກຢ່າງເດ້. ກໍຕົວເອງພິສູດຕົນເອງເດ້. ນັ້ນແຫຼະ ຖ້າຊິເວົ້າເລື່ອງພະເຈົ້າເທວະດາອິນພົມມີຈິງບໍ່? ມີ. ແຕ່ເຂົາກໍຢູ່ແຕ່ຂອງເຂົາ. ເຂົາໄດ້ເປັນພະເຈົ້າ ເຂົາໄດ້ເປັນພະອິນພະພົມ ກໍດ້ວຍການກະທຳ ໂດຍກຳຂອງເຂົາເອງເດ້ລະ. ບໍ່ໄດ້ມີຜູ້ໃດເສກເຂົາເປັນເດ້ ແມ່ນບໍ່? ເອົ້າ ຖ້າວ່າພະເຈົ້າສ້າງໂລກ ຕອນນັ້ນມັນຢູ່ຈັ່ງໃດ? ຜູ້ໃດສ້າງພະເຈົ້າຊັ້ນເນາະ? ແມ່ນບໍ່ລະ? ຫັ້ນແຫຼະ ພະພົມສ້າງໂລກ. ພະເຈົ້າເປັນເລື່ອງເກີດທີຫຼັງດອກ ເຮົາເວົ້າເລື່ອງພະພົມຊະ. ກ່ອນພະເຈົ້າອີກ ພຸດທະສາສະໜາເກີດກ່ອນໝູ່ຢູ່ແລ້ວ ໃນເລື່ອງຄວາມຈິງອັນນີ້. ນັ້ນແຫຼະ. ໂອ້ຍ ແຕ່ກີ້ມັນມົ້ວຕົວໄປເບິດດອກ ຈັກຊິເອີ້ນສາສະໜາໃດ. ແຕ່ກີ້ນະມັນມົ້ວຕົວໄປເບິດ ຖືຕົ້ນໄມ້ ຖືພູເຂົາ ຖືເຮືອນບ້ານ ຖືຮອຍສັດເປັນມົງຄົນ ເປັນສະລະນະ ຖືອັນແຂ້ວໝູ ຖືແຂ້ວໝູ ຖືແຂ້ວເສືອ ຖືແຂ້ວໝາ ຖືອີ່ຫຼີເດ້. ໝາໃນຄົນຕະກີ້ນະ ຮູ້ຈັກບໍ່ລະ? ກ່ອນພຸດທະສາສະໜາຊິເກີດ ຖືແຂ້ວໝາ ຖືຂີ້ເຂັບ ຖືແມງງອດ ຖືຂີ້ກ້ຽມ ຖືອີແຂ້ ຈໍລະເຂ້. ແມ່ນບໍ່ລະ? ເຫັນບໍ່ ເຂົາສັກໄວ້ນຳຕົນນຳໂຕຢູ່. ຈັ່ງຊັ້ນແຫຼະ ຖືແນວຈັ່ງຊັ້ນ ເຫັນບໍ່ລະ? ແຫຼະ ແຕ່ວ່າມາພິສູດເອົາ ຫຍັງກໍດີ. ພຸດທະສາສະໜາຈຶ່ງເປັນສາສະໜາທີ່ບໍ່ມີຜູ້ຢູ່ເບື້ອງຫຼັງຂອງສຸກກັບທຸກເດີ. ເປັນຄວາມຈິງໂດຍທຳມະຊາດທີ່ມັນເປັນ. ເຮົາ ຮົາກະທຳສິ່ງໃດ ເຮົາກະໄດ້ສິ່ງນັ້ນແໝ. ຫິວນ້ຳ ຍ່າງໄປຕັກນ້ຳມາກິນ ນີ້ແໝ ພິສູດເອົາໄດ້ງ່າຍໆ ສ່ຳນີ້ໜຶ່ງແໝ. ຖ້າວ່າມີຜູ້ຢູ່ເບື້ອງຫຼັງ ວ່າມີພະອິນພະພົມ ຫຼືເທບພະເຈົ້າອີ່ຫຍັງກະຊ່າງເຖາະ ໃຊ້ມັນຕັກນ້ຳມາກິນເບິ່ງດູ ຫຼືຢ້ານບາບອີກບໍ? ກູໃຊ້ແມ່ງເດ້ ກູໃຊ້ຢູ່ນີ້ ບໍ່ເຫັນບໍ? ກູກະຢາກກິນນ້ຳຢູ່ເດ້ສູ ຈັ່ງຊີ້ ເອົາຕັກນ້ຳມາແດ່ນາ ຖ້າວ່າມັນມີແນ່ ມັນກະບໍ່ຕັກມາແໝ ມີແຕ່ຄົນ ນີ້ຄົນເອົາມາໃຫ້ເດ້. ມັນມີພະເຈົ້າທາງໃດ? ນີ້ລະຈຶ່ງບອກວ່າ ນີ້ເຮົາເວົ້ານີ້ ເປັນຄຳເວົ້າທີ່ທ້າພິສູດ ເຂົ້າໃຈບໍ່ລະ? ຖ້າມັນແມ່ນຈິງ ມັນກະຂ້າເຮົາທົ່ວໄປ ມັນຄຽດເນາະ. ຖ້າມີຜູ້ຢູ່ເບື້ອງຫຼັງຄວາມສຸກຄວາມທຸກນະ ຈັ່ງຊັ້ນລະ. ແມ້ແຕ່ໄສຍະສາດກະຄືກັນ ມັນບໍ່ມີນະ. ຖ້າມີເຂົາຂ້າກູໂດນແລ້ວລະ ແມ່ນບໍ່ລະ? ໂອ້ຍ ພາສາອັນຊຳມື້ນີ້ພຸ້ນ ຢູ່ທາງພຸ້ນໜັກກວ່ານີ້ອີກ ພວກໂສ້ຂ້ຽວຕັດພຸ້ນ ເອົານັ້ນເອົານີ້ມາໃຫ້ກິນມາໃຫ້ໃຊ້ນີ້ ພາສາຄຳເວົ້າລອຍໆ. ແລະ ອິດທິປາຕິຫານ ຕາມທີ່ເຂົາວ່າແຫຼະ ແຕ່ເລື່ອງອິດທິປາຕິຫານທັງຫຼາຍ ຊິຖືກທຳລາຍທຳມະຊາດ ຄົນຊິບູຊາອິດທິປາຕິຫານ. ຊຸມື້ນີ້ອິດທິປາຕິຫານ ເປັນອິດທິປາຕິຫານແຄ່ປາກຄົນຊື່ເດ້ ຄືປາກກາເວົ້າລອຍໆມາ ເຫັນບໍ່? ຕະກີ້ຍັງວ່າພະປິນທົນ ພາລະທະວາຊະ ເປັນຜູ້ສະແດງອິດທິປາຕິຫານ ພະພຸດທະເຈົ້າເພິ່ນກໍຍັງບໍ່ສັນລະເສີນ ຫຼັກທຳ ຫຼັກຄວາມຈິງໄດ້ຖືກທຳລາຍລົງແລ້ວນະ. ທັງໆເພິ່ນກໍຫໍໄດ້ອີ່ຫຼີເດ້ລະ ແຕ່ວ່າເພິ່ນຄືຍັງຖືກທຳລາຍຫຍັງ? ທຳລາຍຄວາມເຊື່ອຂອງຄົນ. ຕໍ່ໄປຄົນຊິບູຊາອິດທິປາຕິຫານ. ຊຸມື້ນີ້ອິດທິປາຕິຫານມັນມີໃຫ້ເຮົາເຫັນຢູ່ບໍ່ເນາະ? ບໍ່ທັນໄດ້ເຫັນຢູ່ເດ້ ຜູ້ໃດຫໍມາກໍເລີຍ ບໍ່ທັນໄດ້ເຫັນເດ້ ຜູ້ໃດຍ່າງຫາຍຕົວຟັບໄປ ເຮົາເຫັນຕໍ່ໜ້າຕໍ່ຕາກໍບໍ່ທັນໄດ້ເຫັນເນາະ. ນີ້ແຫຼະ ບາດນີ້ມີແຕ່ເລື່ອງເວົ້າ ເລື່ອງເວົ້າ ເລື່ອງຊາ ເລື່ອງລືກັນໄປຊື່ໆ ແມ່ນບໍ່ຊັ້ນ? ມັນມີແຫຼະ ຈັ່ງຊັ້ນ. ປານນັ້ນຂະໜາດບໍ່ເຫັນ ຄົນກໍຍັງງົມງາຍຢູ່ ຊາລືກັນໄປ ໝໍນັ້ນດີ ໝໍນີ້ດີ ວ່າຈະມາໃສ່ຫູດາກກູແດ່ ກໍຍັງວ່າຢູ່ຊັ້ນ. ທ້າທາຍ ເຫັນບໍ່? ທ້າທາຍ. ນີ້ແຫຼະເອີ້ນວ່າພຸດທະສາສະໜາ ເຊີນທຸກຄົນເຂົ້າມາພິສູດ. ຄືຊິເກັ່ງແທ້ ໃຊ້ເທວະດາໄດ້ ມາໃຫ້ຂ້າຄົນບັດນີ້ແໝເນາະ. ມີແຕ່ກູຊິກິນຕັບມຶງແລ້ວ ຈັ່ງຊັ້ນລະ. ພວກກິນຜີເດ້ ພວກພະນີ້ເນາະ ແມ່ນບໍ່ຕາສິນ? ຜູ້ໃດຕາຍກໍເອີ້ນໄປກິນໂລດແໝ. ໃສ່ຊອງໜ້ອຍເຂົາກໍຈົ່ມ ແມ່ນບໍ່ລະ? ໂອ້ຍ ຮອດບໍ່ຄຸ້ມ 300 ໜຶ່ງມັນວ່າ. ໂອ້ຍ ດີແມ່ງເອີຍ ມັນເຮັດວຽກແມ່ງຫຍັງເດ້. ພາສາໄປນົກແກ້ວ ນົກກະດອງ ສຸລາທຳມາ ກໍສຸລາທຳມາຊື່ໆ ເນາະ. ແລ້ວກໍຖືເອົານ້ຳສົ້ມນ້ຳແດງໃສ່ຂວດ ໃສ່ຍ່າມ ຕຸ້ມຍຸ່ມຕຳຍ່າງ ປຸງເລັງ ປຸງເລັງ ແມ່ນບໍ່ລະ? ຢ່າລືມເດີ ກໍກິນຜີເດ້ພວກນີ້. ວ່າຊັ້ນຊິວ່າບໍ່? ຕາຍມາແມ່ ກູໄປກິນກໍໄດ້ ຍາກ ວ່າຊັ້ນຊິວ່າກິນຜີບໍ່? ນັ້ນແຫຼະ ຢ່າໄປເຊື່ອ ຢ່າໄປງົມງາຍແນວຈັ່ງຊັ້ນ. ມັນເຮັດຫຍັງບໍ່ໄດ້ດອກ ມັນມີແຕ່ຄວາມເຊື່ອນັ້ນແຫຼະ ອິດທິປາຕິຫານທີ່ບໍ່ເຫັນ ເຫັນບໍ່ລະ? ຂະໜາດອິດທິປາຕິຫານທີ່ເພິ່ນເຮັດໃຫ້ເຫັນ ເຫັນນີ້ແໝ. ພະປິນທົນຫໍໄປເອົາບາດ ບາດເຂົາໃສ່ປາຍໄມ້ໄຜ່ໄວ້ ເສດຖີອັນນັ້ນແຫຼະ. ຖ້າບໍ່ມີຜູ້ໃດຫໍເອົາບາດໄດ້ ກູຊິບໍ່ເຊື່ອເລີຍວ່າໃນໂລກນີ້ມີພະອະລະຫັນ ເຫັນບໍ່ລະ? ດູຖູກກ່າວຕູອັນນັ້ນອັນນີ້ ໃນລັດທິຫຼາຍໆຢ່າງ ພະປິນທົນຫໍເອົາເດ້. ຕໍ່ມາຜູ້ໃດໄປໄຮ່ໄປນາບໍ່ເຫັນ ກັບມາບໍ່ເຫັນ ໂອ້ຍ ຂໍຮ້ອງພະຄຸນເຈົ້າເຮັດໃຫ້ເບິ່ງແດ່ ກໍເຮັດຢູ່ຊັ້ນແຫຼ້ວ ເລີຍທ່ຽວສະແດງລິດຢູ່ຊັ້ນ ຈົນວ່າຮອດບ່າຍ 3 ພຸ້ນເດ້. ບາງຄົນມາຈາກນາບໍ່ເຫັນ ໂອ້ຍ ພະຄຸນເຈົ້າເຮັດໃຫ້ເບິ່ງແດ່ ກໍເຮັດໂລດ. ເວລາບ່າຍ 3 ພະພຸດທະເຈົ້າອອກຈາກທີ່ເລ້ນລັບ ໝາຍເຖິງທີ່ພັກເພິ່ນນັ້ນແຫຼະ ເພິ່ນເຂົ້າມາພັກເດ້ຊັ້ນ ພະປິນທົນ ຄົນກໍແຫ່ກະທຶກຄຶກໂຄມມາ ເບິ່ມເບິ່ມມາ. ພະພຸດທະເຈົ້ານັ່ງຢູ່ ອານົນ ເຂົາຕີແຫລົງອວນລົງປາກັນບໍ? ເຂົາລົງແຂກລົງປາກັນບໍ? ບໍ່ແມ່ນພະເຈົ້າຂ້າ. ແມ່ນຫຍັງຊັ້ນ ຄືເບິ່ມເບິ່ມມາແທ້? ໂອ້ ເຂົາມາເບິ່ງພະປິນທົນສະແດງລິດພະເຈົ້າຂ້າ. ໂອ້ຍ ກໍເອີ້ນພະປິນທົນມາໂລດແລ້ວບັດ ມານີ້ດູ ໄດ້ສະແດງແບບນັ້ນອີ່ຫຼີບໍ່? ຈິງພະເຈົ້າຂ້າ ນັ້ນ ເຫັນບໍ່ລະ? ເຮັດຈັ່ງໃດແດ່? ກໍຂຶ້ນໄປຢຽບເທິງກ້ອນຫີນ ປາກກະໄປຄະໂພຄະລາ ບໍ່ໄດ້ແມ່ນຄືໃນໜັງເດ້. ເພິ່ນໄປຕອນເຊົ້າ ໄປຄອງຜ້າຢູ່ອັນຂ້າງເຂົາຄິດຈະກູດໄປເດ້. ແລ້ວເຂົາເຈົ້າກໍມີຫູທິບ ຮູ້ຈັກບໍ່ລະ? ຄົນເວົ້າຊາລືວ່າໂລກນີ້ບໍ່ມີອະລະຫັນດອກ. ປະກາດຂຶ້ນສອງຄັ້ງສາມຄັ້ງ ເສດຖີວ່າ ຖ້າຜູ້ໃດເຫາະເອົາບາດເທິງປາຍໄມ້ນີ້ ທີ່ຈັດຕຽມຕັ້ງໄວ້ດີແລ້ວນີ້ ຈັ່ງຊິເຊື່ອວ່າຜູ້ນັ້ນເປັນອະລະຫັນ. ພວກສະມະນະໂຄດົມກໍບອກວ່າເຈົ້າຂອງເປັນອະລະຫັນ ກໍບໍ່ເຫັນວ່າຊິເຫາະມາຈັກຄົນ. ມັນບໍ່ແມ່ນດອກ ພວກນັ້ນລະທັງເລວຮ້າຍ ໂກນຫົວຫົ່ມຜ້າ ພວກກາລະກິນີ ເນຍ ດູຖູກພະພຸດທະເຈົ້າ ເຫັນບໍ່ລະ? ພະພິນທົນສູນຕິ ຈັກວ່າລະ ພະອະລະຫັນກໍສູນເດ້. ທັງບໍ່ແມ່ນແບບນັ້ນດອກເດີ ຄວາມໝາຍນັ້ນ ບໍ່ແມ່ນສູນ ບໍ່ມີຄວາມໂກດແລ້ວ ພະອະລະຫັນບໍ່ໂກດດອກ. ມີແຕ່ວ່າມັນສະເທືອນເຂົ້າມານິດໜ້ອຍດອກ ດຽວກູຊິສະແດງໃຫ້ເບິ່ງນະ. ຖ້າວ່າຕໍ່ໂຕເພິ່ນເອງມັນບໍ່ເປັນຫຍັງດອກ ແຕ່ວ່າວ່າລວມ ວ່າໃສ່ພະພຸດທະເຈົ້ານະ. ນັ້ນແຫຼະ ເພິ່ນກໍເລີຍ ເພາະວ່າມັນເກີດຈາກເຫດ ເຫດນີ້ ເຫດຢາກໃຫ້ເຂົານັ້ນເຊົາວ່າພະພຸດທະເຈົ້າ. ຜູ້ນັ້ນຜູ້ນີ້ສະແດງຈັ່ງໃດກໍທຳທ່າ ທຳທ່າຊິລອຍຂຶ້ນ ນີ້ກໍດຶງຂາກັນໄວ້ ພວກນິກະລົນຄູທັງຫົກ ພວກເກດກະພົນ ນິຄົນຕານະບຸດ ພວກນີ້ ພວກເຊນ ມະຫາວິລະ ທຳທ່າຊິເຫາະຂຶ້ນກໍບໍ່ແມ່ນອີກ ຈັ່ງຊັ້ນ ພວກປາຫຳພວກນີ້ ມັນຍັງຢູ່ເດ້ລະ ເຫັນບໍ່? ເອົາຂີ້ເຖົ່າ ເອົາຂີ້ເຖົ່າເຜົາຄົນມາທາເຈົ້າຂອງ ທາໜ້າທາຕາ ເຫັນບໍ່? ຈັ່ງຊັ້ນແຫຼະ ວ່າເຈົ້າຂອງເບິດກິເລດ. ພະພິນທົນເພິ່ນກໍເລີຍເຫາະໄປເອົາ ເພິ່ນກໍເອົາຕີນຄີບຫີນ ມັນບໍ່ໄດ້ຄີບດອກ ເຂົາຂຽນໃສ່ຊື່ໆ ທີ່ຈິງນັ້ນນະ ສະສົມກຳລັງໄວ້ໂລດ ໃຜກໍດີ ເວລາຊິເຮັດແຄ່ນຶກໆ ມັນກໍໄປເດີກ ມັນບໍ່ໄດ້ໄປນັ່ງເຂົ້າຊານຫຼັບຕາຈັ່ງຊີ້ເດ້. ນຶກວ່າຈັ່ງນັ້ນຊິເປັນຈັ່ງໃດມັນກໍເປັນເດ້. ເຂົາເຈົ້າມັນເຕັມແລ້ວ ເຂົ້າໃຈບໍ່ລະ? ນຶກໆໄປມັນກໍເປັນ ນຶກວ່າກູຊິຂີ່ກ້ອນຫີນນີ້ໄປເອົາ ກູຊິໄປດຶງເອົາບາດມາເທົ່ານັ້ນແຫຼະ ແລ້ວກູຊິວົນອ້ອມເຮືອນເສດຖີຫົກລອບເຈັດລອບ ຂູຂີ້ດິນໃສ່ຫຼັງຄາເຮືອນໂຄໂພກ ແລ່ນເອົາກະດົ້ງມາບັງກັນໄວ້ໂຕນັ້ນ ຜູ້ມີຜ້າກໍເອົາຜ້າບັງ ບາງຄົນກໍຮ້ອງໃສ່ ໂອ້ຍ ພະຄຸນເຈົ້າເອີຍ ຈັບດີໆເດີ ກ້ອນຫີນທັບ ເຈົ້າພວກຜົມຊິບຫາຍ ເພາະວ່າກ້ອນຫີນອັນນີ້ເດີ ເຫັນບໍ່ລະ? ຈັ່ງຊັ້ນ ເສດຖີອັນນັ້ນມັນຍອມແລ້ວ ຍອມແລ້ວນະ ເພິ່ນກໍຖືເອົາບາດ ເພິ່ນກໍນຶກໃຫ້ກ້ອນຫີນໄປຢູ່ໝ່ອງເກົ່າ ກໍມັນກໍໄປຢູ່ໝ່ອງເກົ່າ ພະໂມກຄັນລາໄປສັນເຂົ້າຮຽບຮ້ອຍແລ້ວ ຈັກວ່າ ຫືຍ ເຫັນຟັງກໍດູ ຫືຍ ເຫັນນະ ຫືຍຊື່ໆດອກ ບໍ່ມີຫຍັງດອກ ຈັ່ງຊັ້ນແຫຼະ. ນັ້ນແຫຼະ ພຸດທະເຈົ້າເພິ່ນກໍເລີຍຫ້າມ ຕໍ່ໄປນີ້ຜູ້ໃດສະແດງທີ່ເປັນອາບັດ ເພິ່ນວ່າ ບໍ່ໄດ້ອາບັດໜັກປານໃດດອກ ຫຼືວ່າສ່ຳນັ້ນໜຶ່ງດອກ. ບັດນີ້ຄົນມາອວດອ້າງ ເພິ່ນເລີຍເອີ້ນວ່າປາລາຊິກຊື່ໆດອກ. ເພິ່ນປັບອາບັດ ບໍ່ທັນໄດ້ວ່າອາບັດຫຍັງເດ້ ຕອນທີແລກ ບໍ່ໃຫ້ສະແດງຊື່ໆ. ເວົ້າລັດເອົາ ຍາວ ຍາວໂພດ. ຊຸມື້ນີ້ອິດທິປາຕິຫານ ອິດທິປາກຄົນ ອິດທິສາລື ວ່າຈັ່ງຊັ້ນ ວ່າຈັ່ງຊີ້ຊື່ໆເດ້ເນາະ. ໝໍຢູ່ຫັ້ນດີ ໝໍຢູ່ນີ້ດີ. ໂອ້ຍ ຖ້າມັນດີມັນໄດ້ ມັນກະເຮັດເອົາມັນລວຍແລ້ວຕົວະ ແຕ່ມັນເປັນອີ່ຫຼີແໝ ແມ່ນບໍ່ລະ? ສ້າງປັນຍາອ່ອນປານນັ້ນແທ້ ຄົນສັດ. ເຂົາຄືບໍ່ໄປຫາເຮັດເອົາໝ່ອງຄົນມັນລວຍພຸ້ນແໝເນາະ? ຊິມາເຮັດຂ້າຄົນຫາແມ່ມຶງບໍ ໂຄດພໍ່ໂຄດແມ່ມຶງ ອີ່ຫຼີນີ້ແຫຼ້ວ. ເຊິ່ງວ່າມັກຜູ້ນີ້ ເສດເອົາຜູ້ນີ້ນີ້ນາ ອີ່ຫຍັງ ນະໜ້າທ້ອງ ຫຼືວ່າມັກຜູ້ສາວນີ້ແໝ ອຸ້ຍ ກູບໍ່ເອົາເດ້ ຖ້າມັນມີອີ່ຫຼີແບບນັ້ນ ກູໄປເຮັດເອົາເງິນພຸ້ນ ຜູ້ໃດລວຍທີ່ສຸດ ບູ ໄປໃສ່ຜູ້ນັ້ນລະ ເອົາເງິນມາໃຫ້ ແມ່ນບໍ່ລະ? ປັນຍາອ່ອນອີ່ຫຼີເດ້ຄົນ ໂຄດອ່ອນເລີຍຊ້ຳແໝ ເບິດໂຄດນີ້ ທຳມະດາແຫຼະ. ເລີກເຊື່ອຖືຊະ ມັນບໍ່ມີຄວາມຈິງມັນນັ້ນນະ ມີແຕ່ເລື່ອງຫຼອກລວງເດີ. ອັນທີ່ຊ່າລືມານັ້ນ ຊ່າລືຈາກພວກຕາຍແລ້ວເດ້. ພວກເຊື່ອວ່າມີຈັກໜ້ອຍກໍຕາຍຄືກັນ. ພວກຕາຍມາແລ້ວ ຕາຍມາແລ້ວ ຕາຍມາແລ້ວເດ້. ແຫຼະ ເພິ່ນບອກວ່າເຮົາຖືຄວາມຈິງເຖາະ ຢ່າໄປຫາຖືເອົາສາງຊັ້ນ. ເຂົາເຮັດນ້ຳມັນພົງນ້ຳມັນພາຍ ມຶງຊິປັນຍາອ່ອນແທ້ ໄປໃສ່ເອົາຫຍັງໜ້າແຫຼ້ໆ ກິນປົ່ນອີ່ປູ ປົ່ນຂຽດ ປົ່ນກົບ ປີ້ງປາເຂັງ ຊ້ອນກຸ້ງກິນ ຂົ້ວຫອຍກິນຢູ່ ເພາະສ່ຳນັ້ນ. ຫາລາງເທື່ອກໍໄປຫາລັກບັກຫຸ່ງພໍມາກິນຢູ່ ຫາຕ່ອຍໝາກມ່ວງກິນ ບັກຂາມ ຂົ້ວແມງກີນູນ ເພາະສ່ຳນັ້ນ. ມຶງປັນຍາອ່ອນປານນັ້ນບໍ ຖ້າວ່າມັນມີ ແມ່ນບໍ່ລະ? ມຶງຄືບໍ່ໄປອາໄສເອົາພຸ້ນ ພວກລວຍໆ ມະຫາເສດຖີຢູ່ຕ່າງປະເທດພຸ້ນ. ແມ່ນບໍ່ຊັ້ນ? ຕັດສິນ ເຈົ້າຊິເອົາຢູ່ບໍ່ໜ້າແຫຼ້ ເອົາຕໍ່ ຕຶງໜ້າຫ່ຽວໆແຫຼ້ໆເນາະ. ນີ້ແມ່ນຄວາມຈິງມັນເປັນຈັ່ງຊີ້ ມັນຊິເອົາມາຫຍັງ? ເອົາມາລ້ຽງເຮັດຫຍັງຈັ່ງຊັ້ນ? ລ້ຽງແມ່ງເດ້. ພຸ້ນໄປຫາເອົາພວກເຂົາລວຍ. ຖ້າມັນມີອີ່ຫຼີ ມັນເປັນຈັ່ງຊັ້ນ ມຶງຊິເຮັດເອົາຢູ່ບໍ່ແທັກຊີ? ເອົາຢູ່ບໍ່ອີແຫຼ້ໆ ນຳໝູ່ນີ້ກໍເລີຍ? ກູບໍ່ເອົາເດ້. ຫ່ຽວແຕ່ເຟຣດ ນົມກໍຫ່ຽວໆເບິດລະ. ຈັ່ງຊັ້ນແຫຼ້ວ ບໍ່ເອົາເດ້ ທັງເຖົ້າໆ. ໂອ້ ກູກໍງຶດຫຼາຍ. ພຸ້ນໄປຫາເອົາພວກເຂົາລວຍ ເບິດປັນຍາ. ທີ່ເຂົາວ່າພວກໝາກິນຄວາມຄຶດ ກິນຄວາມຄຶດເຂົານັ້ນແຫຼະ. ຈັ່ງຊັ້ນ ແຕ່ວ່າຂ້າຄົນໄດ້ ເພິ່ນຊິສ້າງອາວຸດມາຫຍັງ? ກໍຄືບໍ່ໃຫ້ພວກນີ້ໄປເຮັດເນາະ. ສູຊິໂງ່ປານນັ້ນບໍ່ ຄົນນີ້ເນາະ? ກໍໄປເອົາໝໍພວກນັ້ນຕົວະ ໄປເອົາໃສ່ໄສຍະສາດຂ້າໄປໂລດ ເປັນຫຍັງເນາະ? ເບິ່ງເດີ ມັນໂງ່ຂະໜາດນັ້ນເດ້ຄົນ ພວກເຊື່ອນີ້ມັນກໍໂງ່ຂະໜາດນັ້ນເດ້. ຢາກວ່າໂຄດໂງ່ຮ້ອຍລ້ານເທົ່າເດ້ ບໍ່ທຳມະດາເດ້ ພວກງົມງາຍເຂົ້າໄປຈັ່ງຊັ້ນນະ. ໂອ້ຍ ຮີແມ່ມຶງເອີຍ ໝໍຢູ່ທາງໃດເກັ່ງ ມາໃສ່ກູແດ່ເຖີນ. ກໍຍັງວ່າມັນບໍ່ມີ ມັນບໍ່ແມ່ນ ຢາກວ່າລະ ນັ້ນແຫຼະ ຄົນຄິດເອົາຢ້ານເອົາເອງເດ້ ຢ້ານຄວາມຄິດເຈົ້າຂອງເດີ. ນັ້ນແຫຼະເອີ້ນວ່າໂລກຈິດ. ຄວາມຮູ້ສຶກຫວາດກົວນັ້ນເອີ້ນວ່າໂລກວິນຍານ ໂລກຈິດ ໂລກວິນຍານ. ຢ້ານຄວາມຄິດເຈົ້າຂອງເອງ ຊຶ່ງບໍ່ໄດ້ມີຮູ້ຈັກຄວາມຈິງອີ່ຫຍັງເລີຍ. ຢ້ານຫຍັງ? ເພາະວ່າໄດ້ຍິນໄດ້ຟັງມາ ເຊື່ອຂ່າວຊ້າຂ່າວລືມາເດ້ ແມ່ນບໍ່ລະ? ລືມາແຕ່ໃສ? ລືມາແຕ່ພວກຕາຍແລ້ວນັ້ນແຫຼະ. ຈັ່ງຊັ້ນແຫຼະ ແມ່ນບໍ່? ເອົ້າ ມັນມາຈາກພວກຕາຍແລ້ວ ຕາຍເບິດລະ ພວກນັ້ນກໍເລີຍ. ຈັ່ງວ່າພຸດທະສາສະໜາເປັນຫົນທາງເດີນຂອງຜູ້ຮູ້ ຮູ້ທັງຮູ້ຈິງໆ ຮູ້ແຈ້ງເຫັນຈິງຕາມຄວາມເປັນຈິງ. ທຳມະຊາດເກີດດັບແບບນີ້ແບບນີ້ກໍວ່າໄປ. ນີ້ແຫຼະ ນີ້ຄືຢາກໃຫ້ຄົນເຂົ້າໃຈ ເຂົ້າໃຈຕົວເອງ ແລ້ວກໍເຂົ້າໃຈວ່າສິ່ງທັງຫຼາຍທັງປວງທີ່ສະແດງໄປເມື່ອກີ້ ເລື່ອງໄສຍະສາດບໍ່ມີຈິງ ຫຼືວ່າເລື່ອງພະເຈົ້າ ພະພົມ ພະອິນ ພະຍານາກ ພະຍາຄຸດ ບໍ່ອາດສາມາດດົນບັນດານຫຍັງຜູ້ໃດໄດ້. ບໍ່ມີຜູ້ໃດຢູ່ເບື້ອງຫຼັງຄວາມສຸກ ແລະ ຄວາມທຸກໃຫ້ໃຜໄດ້. ບໍ່ມີຜູ້ໃດອວຍພອນໃຫ້ຜູ້ໃດຜູ້ໜຶ່ງໄປສະຫວັນໄດ້ ຫຼື ໃຫ້ລວຍໄດ້. ບໍ່ມີຜູ້ໃດສາບແຊ່ງໃຫ້ຕົກນະລົກ ຫຼື ຈົນທຸກຍາກໄດ້. ຕົວເອງລ້ວນໆ ຈະລວຍກໍລວຍດ້ວຍຕົວເອງທີ່ຂະຫຍັນ ຊື່ສັດ ປະຢັດ ອົດທົນ ຢ່າຄົບຄົນພານ ແລະ ກໍຢ່າເປັນພານຊະເອງ. ແຕ່ຈົນກໍຈົນກິນເຫຼົ້າເມົາຢາ ເປັນຄົນຂີ້ກຽດຂີ້ຄ້ານ ບໍ່ເຮັດວຽກການງານ ບໍ່ອົດບໍ່ທົນອີ່ຫຍັງ ຈະເອົາເງິນມາທາງໃດ? ມັນຈະຫາມາໄດ້ຈັ່ງໃດ? ແນ່ ມັນບໍ່ໄດ້ຂຶ້ນກ່ຽວກັບຜູ້ຢູ່ເບື້ອງຫຼັງເດ້ ແມ່ນບໍ່ລະ? ບໍ່ໄດ້ກ່ຽວເດ້ກັບອັນຜູ້ນັ້ນຊິດົນບັນດານນັ້ນ ດົນບັນດານອັນນີ້ໃຫ້ ບໍ່ກ່ຽວກັນເລີຍ. ດົນໃຫ້ກູທຸກແດ່ນາ ກູຊິທຸກເປັນຢູ່ບໍ່? ແນວກູບໍ່ຄິດຫຍັງແໝເນາະ. ດົນບັນດານໃຫ້ກູສຸກເບິ່ງ ກູສຸກເປັນຢູ່ບໍ່? ແນ່ ກໍຈັ່ງຊັ້ນຕົວະ. ເຮັດໃຫ້ເຮົາໄປສະຫວັນເບິ່ງກັນນະ ເຮັດໃຫ້ໄປນະລົກເບິ່ງກັນນະ ມັນໄປຢູ່ບໍ່? ແນ່ ນີ້ແໝ ກໍຍັງວ່າທ້າທາຍ ແລະ ພິສູດ ແລະ ທຸກຄົນຕ້ອງເອົາຕົວເອງເຂົ້າພິສູດນັ້ນແຫຼະ. ຄຳເວົ້ານີ້ກໍດີ ເປັນຫຍັງເພິ່ນຄືວ່າຢ່າເຊື່ອເພາະການໄດ້ຍິນໄດ້ຟັງສືບຕໍ່ກັນມານີ້? ເປັນຫຍັງເພິ່ນຄືເວົ້າຄຸມໃຫຍ່ໄວ້ເລີຍເປັນຄຳແລກ ແມ່ນບໍ່ຊັ້ນ? ກໍນີ້ແຫຼະ ມັນກໍເລີຍລວມເຖິງແມ້ແຕ່ຄຳເວົ້າຂອງພະຕະຖາຄົດເອງ ເພິ່ນກໍຍັງບໍ່ໃຫ້ເຊື່ອ ໃຫ້ເຮົາພິສູດເອົານັ້ນ ເຫັນບໍ່ນັ້ນ? ນັ້ນແຫຼະ ເຂົາຊິຂ້າເຮົາ ເຮົາໄປພາກໃຕ້ພາກເໜືອ ເຮົາໄປມາເບິດແລ້ວເດ້. ກໍສ້າງຄວາມດີນີ້ແຫຼະ ເຮັດຈັ່ງຊີ້ແຫຼະ ໄປທາງໃດກໍສ້າງ ສ້າງວັດແມ່ງຢ່າງດຽວ ບໍ່ສົນໃຈໃຜນະ ເຫັນບໍ່ລະ? ມັນແປກປະຫຼາດຢູ່ເດ້ ວ່າແຕ່ເຫັນເຮົາທຳດີ ມັນທັງມີໂລດແນວຈັ່ງຊັ້ນ ມີມາຂູ່ຟ້ໍ້ໆ ມີມາເຫົ່າຄືໝາ ຈັ່ງຊີ້ນະ ມີວ່າອັນຜູ້ນັ້ນຜູ້ນີ້ມີຢາສັ່ງ ຢາສັ່ງ ຢານັ້ນຢານີ້. ຖ້າຢາອັນແລນເນດ ຢາອັນພວກເບື່ອ ແມ່ນຢູ່ ແມ່ນບໍ່ຊັ້ນ? ແຕ່ວ່າຢາອັນກ່ຽວກັບໄສຍະສາດ ບໍ່ແມ່ນຈັກຢ່າງ. ຖ້າຢາໂພລິດອນ ກິນແມ່ງບໍ່ເຈັບທ້ອງໂລດ ຢາພິດແໝເນາະ ຢາສີດ ຢາຂ້າມະແລງ ແມ່ນ ຢາຂ້າຫຍ້າໂຟເສດ ເອົາແມ້ ຕັດສິນກິນດຽວນີ້ກໍຕາຍດຽວນີ້ແລ້ວ ຈັ່ງຊັ້ນແລ້ວ. ແຕ່ຢາໝວກນີ້ກູຢ້ານຢູ່ ແຕ່ວ່າເອົາໄສຍະສາດມົນດຳມາໃສ່ ມີແຕ່ກອງດາກໃສ່ນັ້ນແຫຼະ ໃສ່ດາກພຸ້ນວ່າຈັ່ງຊີ້ ຊັ້ນແຫຼະ ແຫຼະ ທຳລາຍຄວາມເຫັນເດີ ອັນເປັນມິດສາທິດຖິ ແຕ່ລະຄົນຄິດຕາມຄວາມຈິງເບິ່ງດູ ແລ່ນພໍ້ວໍ້ຫາໝໍນັ້ນໝໍນີ້ ໄປເບິ່ງເດີ ພວກໝໍໄສຍະສາດ ທຸກເດີ ແຕ່ລະເຮືອນເດີ ພວກເຈົ້າສັງເກດດີໆ ໄປ ວກອັນຊ່າລືມານີ້ເນາະ ທຸກເດ້ ບໍ່ຄ່ອຍມີອີ່ຫຍັງເດ້ ແຕ່ຄົນມັນເປັນຫຍັງຄືຈັ່ງປັນຍາອ່ອນແທ້ເນາະ ໄປເຊື່ອເບິ່ງມັນທຸກຂໍ້ໝໍຢູ່ ເປັນຈັ່ງໃດ ຈັ່ງໄປຫາເຊື່ອມັນ ແມ່ນບໍ່ລະ? ນັ້ນແຫຼະ ທຸກຕົວມັນບໍ່ແມ່ນຂອງຈິງນະ ຖ້າມັນເປັນຈິງມັນກໍໄປຫາໃສ່ເອົາຜູ້ເຂົາລວຍໆພຸ້ນລະເວີຍ ບໍ່ໃສ່ເດ້ຊ່ຳນີ້ ຜູ້ໃດລວຍທີ່ສຸດໃນໂລກກໍອີລອນ ມັສ ໄປໃສ່ເອົາອີລອນ ມັສ ພຸ້ນແຫຼ້ວເນາະ ລາວມີເງິນຫຼາຍປານນີ້ແໝ ເສກໄປໂລດໄປຫຍັງ ມີແຕ່ຂີ້ຕົວະນະ ບໍ່ແມ່ນຈິງເດີພວກນີ້ ບໍ່ມີ. ສັງເກດໂລດ ພວກໝໍໃສ່ໝໍໃສ່ຍາມຫັກດູ ຫັກໄມ້ໃສ່ໝໍ ມີແຕ່ຜູ້ທຸກໆເດ້ ແມ່ນບໍ່ ຕາສິນເຈົ້າໄປນັ້ນເນາະ ໄປຮອດກໍເອົາໄຂ່ເນົ່າອັນດຽວລະ ມັນເຮັດໄດ້ ເອົາມາທຸບໃສ່ຫັ້ນ ໂອ້ຍ ຫາເບິ່ງ ຕົ້ມກິນກໍວ່າໄດ້ ແມ່ງເສຍເງິນຕັ້ງເທົ່າໃດ 6000 ບໍ ຫຼືແປດ ໄປດູຫຼາຍ ຈັ່ງຊັ້ນ. ນັ້ນແຫຼະ ບາດນີ້ສິ່ງທີ່ຊິປ້ອງກັນເຮົາໄດ້ກໍຄືຄວາມດີຂອງເຮົາເອງ ສະຕິເຮົາເອງເດ້ ການກະທຳຂອງເຮົາເອງເດ້ ອັນນີ້ຊິເປັນທຳມະຊາດ ຊຶ່ງເໜືອທຳທັງປວງ ຈະເວົ້າວ່າ ທຳຍ່ອມຮັກສາຜູ້ປະພຶດທຳ ເພິ່ນກໍເລີຍວ່າ ຄວາມຈິງໂດຍສັດຈະທີ່ພວກເຮົາເຮັດໄວ້ເອງ ຊິຮັກສາປົກປ້ອງເຮົາເອງ ບໍ່ມີສິ່ງໃດປົກປ້ອງເຮົາໄດ້ຍິ່ງກວ່າທຳພາຍໃນໃຈ ຄວາມບໍລິສຸດໃຈຂອງເຮົາ ເພິ່ນເລີຍເອີ້ນວ່າທຳຍ່ອມຮັກສາຜູ້ປະພຶດທຳເດ້ ຕົວນັ້ນຕ່າງຫາກ ບາງທີກໍເວົ້າວ່າບຸນຍະລິດຫັ້ນນາ ສຳເລັດ ຜູ້ໃດຢາກຮູ້ວ່າເຈົ້າຂອງມີບຸນຫຼືບໍ່ມີບຸນຈັ່ງຊັ້ນ ເບິ່ງເວລາມັນຊິຕາຍ ຈົນຕອກຈົນມຸມມາໂລດ ມັນຊິນຶກຂຶ້ນມາໃນໃຈນັ້ນແຫຼະ ທີ່ເພິ່ງທີ່ມັນເຄີຍເຮັດໄວ້ ເຂົ້າໃຈບໍ່ລະ? ເຈົ້າຂອງໄດ້ເຮັດໄວ້ ບໍ່ແມ່ນຜູ້ອື່ນເຮັດໄວ້ເດ້. ເວລາຊິເປັນຊິຕາຍນີ້ນາ ຕົກໃຈຫວາດຫວັ່ນຄັນຄຳ ຫົດຫູ່ ມີແນວບີບຫົວໃຈ ເຮັດໃຫ້ຢ້ານ ແລະ ຫວາດກົວຫຼາຍອັນຫຼາຍຢ່າງ. ສິ່ງທີ່ເຮົາສະສົມໄວ້ ມັນຊິຜຸດຂຶ້ນມາໃນຄວາມຄິດຂອງເຮົາເອງ. ເຫັນບໍ່ລະ? ນີ້ໃຈມັນບໍ່ຕາຍ ມັນສະສົມໄວ້ແລ້ວ ມັນຊິຜຸດຄວາມດີຂຶ້ນມາປຸບ ເຮົາເກາະທັນທີເລີຍ ເກາະນຶກເຖິງເລີຍ. ຢ່າງບາງຄົນທີ່ສ້າງຄວາມດີໂດຍການພາວະນາພຸດໂທ ກໍພຸດໂທ ພຸດໂທ ພຸດໂທ ລົວເຂົ້າ ລົວເຂົ້າ ຈິດເລີຍເປັນໜຶ່ງ. ນັ້ນແຫຼະ ສິ່ງທີ່ເພິ່ນວ່າສະຕິກຳກັບຈິດ ຫຼື ສະຕິຈະເປັນເຄື່ອງຮັກສາຕົວເຮົາເອງ ໃຈບໍ່ລະ? ບາງຄົນຝຶກໄວ້ໃນການຊົງຊານ ຈະເລີນຊານໂດຍອານາປານສະຕິ ມັນບໍ່ມີຫຍັງຊິກວ່ານີ້ອີກແລ້ວ ແມ່ນບໍ່ລະ? ເຂົ້າສູ່ລົມຫາຍໃຈເລີຍ ນັ້ນ ໄປຫັ້ນເດ້. ນັ້ນແຫຼະ ກໍເລີຍບອກວ່າ ທຳຍ່ອມຮັກສາຜູ້ປະພຶດທຳ ກໍເຂົ້າສູ່ທຳຕົວນີ້ແຫຼະ ເຂົ້າສູ່ຄວາມຈິງຕົວນີ້ ຄວາມຈິງຕົວນີ້ຮັກສາເຮົາເອງ ບໍ່ແມ່ນສິ່ງອື່ນຮັກສາເຮົາ. ນັ້ນແຫຼະ ໂຕເຮົາເອງຕ້ອງເລີ່ມຕົ້ນກ່ອນ. ມີເທວະດາຮັກສາບໍ່? ມີ ແຕ່ວ່າບໍ່ໄດ້ເອີ້ນເອົາ ຮູ້ຈັກບໍ່ລະ? ມັນມາເພາະວ່າຫຍັງ? ມັນມາເພາະວ່າມັນມີສ່ວນໄດ້ ມັນມາເອົາບຸນ ເຂົ້າໃຈບໍ່ນີ້? ຢາກຮູ້ຈັກວ່າສະຖານທີ່ໃດເປັນທິບ ສະຖານທີ່ໃດເປັນມົງຄົນ. ທິບເກີດຂຶ້ນຈາກຫຍັງ? ກໍຄືຂຶ້ນຈາກເອກະຄະຕາຈິດ ເອກະຄະຕາລົມ ໂດຍການຊົງຊານ ຈະເລີນຊານ ຈະເລີນສະຕິປັດຖານສີ່ ດ້ວຍອາໄສອານາປານສະຕິ ລົມຫາຍໃຈເຂົ້າອອກ. ເມື່ອຈິດຕັ້ງໝັ້ນດີແລ້ວ ສະມາທິເກີດ. ເມື່ອຈິດຕັ້ງ ຮູ້ລົມຫາຍໃຈເຂົ້າອອກ ປະຄອງລົມ ປີຕິເກີດ ນັ້ນລະບຸນເກີດ. ບຸນເກີດແບບນັ້ນ ຄວາມເປັນທິບມັນກໍເກີດ. ເປັນຫຍັງເຮົາຈັ່ງຂົນລຸກຂົນພອງ? ນັ້ນແຫຼະຄວາມເປັນທິບມັນເກີດ. ເປັນຫຍັງເຮົາຈັ່ງໂຍກຈັ່ງສັ່ນຈັ່ງສ່າຍ? ເປັນຫຍັງເຮົາຈັ່ງອີ່ມເອີບນະ ປຶ້ມຈິດນ້ຳຕາໄຫຼ? ກໍນັ້ນແຫຼະທິບມັນເກີດ. ນັ້ນແຫຼະທິບແບບນັ້ນ. ຢູ່ຊື່ໆ ນຶກໃຫ້ຂົນລຸກເບິ່ງດູ ເອົາ ຖ້ານຶກໄດ້ ນຶກດຽວນີ້ ເປັນດຽວນີ້ຢູ່ບໍ່? ມັນບໍ່ເປັນເດ້. ນັ້ນແຫຼະ ຈຶ່ງບອກວ່າສະສົມໄວ້ ເມື່ອມັນພໍແລ້ວ ແມ້ແຕ່ນິບພານມັນກໍໄປຂອງມັນເອງຊະດ້ວຍຊ້ຳໄປ ເຂົ້າໃຈບໍ່ລະ? ຄືເວົ້າເລື້ອຍໆ ແບບພະອານົນບໍ່ໄດ້ມີລິດມີເດດເດ້ທີແລກ ແມ່ນບໍ່? ບັດບັນລຸທຳແລ້ວເປັນຫຍັງຄືມີຊັ້ນ? ຄືຈັ່ງຫອຍໂຕວັບໄປໂພອາສະນະທີ່ເຂົາເຈົ້າຕຽມໄວ້ໃຫ້ເພິ່ນແລ້ວແນ່. ເພິ່ນບໍ່ໄດ້ໄປກຸມຝຶກລິດເດ້ ແຕ່ວ່າສັ່ງສົມຄຸນງາມຄວາມດີເດ້ນັ້ນ. ຄຸນງາມຄວາມດີຂອງເພິ່ນແມ່ນຫຍັງ? ເປັນຜູ້ໃຄ່ໃນການສຶກສາ ເປັນຜູ້ຊົງຈຳທຳຄຳສອນພະພຸດທະເຈົ້າໄດ້ມາກທີ່ສຸດ ເປັນຜູ້ມີວາຈາອ່ອນຫວານ ເຫັນບໍ່? ເພິ່ນເລີດຕັ້ງຫ້າຢ່າງພຸ້ນເດ້ ທຳມະດາເດ້. ນັ້ນແຫຼະ ເປັນຄົນທີ່ມີຄວາມອ່ອນນ້ອມຖ່ອມຕົນພ້ອມ ເຫັນບໍ່ລະ? ເປັນຜູ້ເຮັດໃຫ້ຍາດເກີດຄວາມສາມັກຄີກັນພ້ອມ. ໂອ້ ຫຼາຍ ຫຼາຍກວ່ານັ້ນຢູ່ດອກ. ນັ້ນແຫຼະ ຄວາມດີຕົວນີ້ແຫຼະ ເວລາມັນເປັນ ມັນກໍລວມເຂົ້າມາຂອງມັນເອງ ເປັນເອງ ກໍ່ເກີດເປັນ ບຸນຍະລິດ ຫຼືເປັນສຳເລັດຕ່າງໆນານາສາລະພັດນັ້ນ ເມື່ອມັນເບິດຄວາມຢາກແລ້ວ ນຶກຢາກໄປຈັ່ງໃດມັນກໍນຶກໄປໄດ້ ມັນກໍເປັນໄປໄດ້ເດ້ບາດນີ້. ນັ້ນເອີ້ນວ່າບຸນຍະລິດກໍແມ່ນ ຫຼືວ່າທຳຮັກສາຜູ້ປະພຶດທຳກໍແມ່ນນາ. ເພິ່ນບໍ່ໄດ້ໄປຝຶກລິດເດ້ ບໍ່ໄດ້ມີເດ້ໃນບັນທຶກວ່າພະອານົນເຄັ່ງຄຽດຢ່າງໜັກໃນການເພັ່ງກະສິນນັ້ນກະສິນນີ້ ບໍ່ມີເດ້ລະເນາະ. ມີແຕ່ພໍແຕ່ບັນລຸແລ້ວ ໃນທ່າກົ້ມໂກກຫັ້ນລະ ກໍຍັງໄປໂຜ່ພຸ້ນໄດ້ ແນ່ ໄປຈັ່ງຊັ້ນຕົວະ. ພະໂມກຄັນລາກໍບໍ່ໄດ້ກຸມຝຶກລິດເດ້ລະ ແມ່ນບໍ່? ເອົ້າ ເມື່ອໄດ້ຮັບພະກຳມະຖານຂອງພະພຸດທະເຈົ້າແລ້ວ ໄປນັ່ງຢູ່ຄາວດຽວກໍໂງກເຫງົາ ໂງກງ່ວງ ຈັກວ່າລະ. ພະເຈົ້າກໍບອກວ່າດຶງຫູແດ່ ລ້າງໜ້າແດ່ ເດີນຈົງກົມແດ່ ຢືນເດີນນັ່ງ ບາດສຸດທ້າຍແລ້ວ ໂອ້ ງ່ວງຫຼາຍ ບໍ່ໄຫວ ພະເຈົ້າຂ້າ ກໍໄປນອນຊະຕົວະ ນັ້ນ. ແຕ່ວ່າໃຫ້ນອນມີສະຕິນັ້ນ ນອນກັບລົມຫາຍໃຈ. ພະໂມກຄັນລາເພິ່ນກໍທຳເທິງສະມະຖະ ເທິງວິປັດສະນາຕີຄູ່ກັນ ອາທິດໜຶ່ງເພິ່ນບັນລຸ ຈັກວ່າລະ. ແຕ່ວ່າຄືວ່າອັນພະສາລີບຸດ 14 ມື້ເດ້ຈັ່ງບັນລຸ ຖ້າວ່າມີປັນຍາຫຼາຍ ຄືບໍ່ເປັນພະໂມກຄັນລາພີ້ເນາະ ມັນແປກວ່າລະ. ດ້ວຍຄວາມວ່າມີປັນຍາຫຼາຍຄືການແກ້ບັນຫາເດີ ບັນຫາເລິກເຊິ່ງ ບັນຫາລະອຽດ ບໍ່ວ່າຊິເປັນການຫຍໍ້ຂະຫຍາຍທຳຍາວໆກວ້າງໆ ລົງມາສັ້ນເປັນແຄ່ບໍ່ກີ່ບົດ ຫຼືວ່າຂະຫຍາຍທຳສັ້ນໆ ແຄ່ບົດບາດພະຄາຖາດຽວໃຫ້ຍາວກໍໄດ້ ເອີ້ນວ່າຄົນມີປັນຍາ. ຜູ້ນີ້ເພິ່ນເຮັດແນວແປກໆ ແຜງໆ ດູຊື່ໆດອກ ເອີ້ນລິດ ລິດຫຼາຍນະ. ເພິ່ນບໍ່ໄດ້ໄປນັ່ງເຂົ້າຊານດອກ ແຕ່ໄປກໍໄປໂລດ ວືດໄປໂລດ. ຄືພະພຸດທະເຈົ້າສະແດງຍະມະກະປາຕິຫານ ເພິ່ນບໍ່ໄດ້ນັ່ງເຂົ້າຊານເດ້ ແມ່ນບໍ່? ຫຼືວ່າຜູ້ໃດມີໃນຕຳລາວ່າພະພຸດທະເຈົ້ານັ່ງເຂົ້າຊານສີ່ສາກ່ອນ ມີຢູ່ບໍ່? ເອົ້າ ບໍ່ມີ. ມີແຕ່ກ້າວຍ້ວຍໆໄປສາມສີ່ກ້າວ ແຍກພາກອອກມາເປັນສີ່ພາກ ຢືນເດີນນອນນັ່ງ. ກ້າວ 30 ກ້າວຂຶ້ນສູ່ດາວະດຶງປຶບ ອາສະນະພະອິນເປັນທີ່ຮອງຮັບໄວ້ນັ້ນ ເອົາແມ່ມາເປັນປະທານໃນໝູ່ຄະນະ ໃນການສະແດງທຳ ຈັ່ງຊັ້ນຕົວະ. ແລະ ບອກວ່າຢ່າງົມງາຍຫຼາຍນະ ແນວຈັ່ງຊັ້ນໄປກໍດີ. ບັດນັ້ນກໍມາເວົ້າສູ່ເພິ່ນຕາຍເບິດແລ້ວເດ້ເນາະ ຕາຍເບິດແລ້ວເດ້ ພະໂມກຄັນລາກໍຕາຍ ພະສາລີບຸດກໍຕາຍ. ນັ້ນແໝ ເຫັນຄວາມເກີດ ເຫັນຄວາມດັບ ແມ່ນສິ່ງພາຍນອກກໍດີ ສັງຂານພາຍນອກເດ້. ສິ່ງທັງຫຼາຍທັງປວງທີ່ເຮົາຮູ້ເຫັນ ໂດຍຕາ ໂດຍຫູ ຈົມູກ ໂດຍຮູບ ໂດຍລົດ ກົນ ກິ່ນ ໂດຍສຽງ ລ້ວນແລ້ວແຕ່ແຕກດັບ. ບັດນີ້ຄວາມພາຍໃນຂອງເຮົາເດ ຈິດຕະສັງຂານຂອງເຮົາເອງ ມັນບໍ່ແຕກ ມັນບໍ່ດັບ ເພາະວ່າເຮົາໄປຍຶດມັນໄວ້ ເຮົາບໍ່ຍອມຮັບມັນເດ້. ເຂົ້າໃຈບໍ່ລະ? ເຮົາບໍ່ຍອມຮັບມັນ ເຮົາຢາກໃຫ້ມັນເປັນອະມະຕະ ແບບເປັນກ້ອນວັດຖຸ ຜູ້ຮູ້ຢູ່ຈັ່ງຊີ້ ບໍ່ເນົ່າບໍ່ເປື່ອຍ ຢາກວ່າ ບໍ່ເນົ່າບໍ່ເປື່ອຍ ບໍ່ເຖົ້າບໍ່ແກ່ ເຮົາບໍ່ຍອມຮັບ ເຮົາກໍເລີຍທຸກ ຈັ່ງຊັ້ນ. ອັນທຸກຄົນສ້າງຄວາມດີ ຄວາມດີກໍສົ່ງມາໄປຈັ່ງຊີ້. ແມ້ກະທັ່ງຄວາມດີຂອງພະນາງມາລິກາ ພະນາງມາລິກາເກີດຈາກຄອບຄົວທຸກຍາກເດ້ ໃນສະໄໝແຕ່ກີ້ກໍດີ. ພະເຈົ້າປະເສນໄປລົບກັບຫຼານ ຫຼານຄືກັບອາຊາດສັດຕູນັ້ນແຫຼະ ລົບໄປລົບມາ ພາດທ່າເສຍທີຫຼານ ແຕກທັບໜີມາ ລອດມາຜູ້ດຽວ ແລ້ວໄປນອນເຊົາເມື່ອຍ ເປັນຢູ່ໃນຮົ່ມໄມ້. ນາງມາລິກາກັບພວກນ້ອງໆນັ້ນລະ ພາກັນໄປຫົດດອກໄມ້ເດ້ ປູກດອກໄມ້ໃຫ້ເສດຖີເດ້ ບໍ່ໄດ້ແມ່ນສວນດອກໄມ້ເຈົ້າຂອງເດ້ ຮູ້ຈັກບໍ່ລະ? ຄັນເມື່ອຍ ພໍໄດ້ເພິ່ນໄປເຫັນພະລາຊາ ນາງມາລິກາໄປເຫັນ ກໍເລີຍໄປເອົານ້ຳຊຸບຜ້າເຊັດໜ້າເຊັດຫຍັງ ຕື່ນຂຶ້ນມາລຽບຮ້ອຍ ກິນນ້ຳກິນໃນລຽບຮ້ອຍ ພະເຈົ້າປະເສນກໍມ້ຽນທັນທີເນາະ. ບໍ່ໄດ້ມ້ຽນຜູ້ດຽວເດ້ ມ້ຽນທັງນ້ອງ ເອົາເບິດ ເອົາເບິດທັງສາມນັ້ນແຫຼະ ຈັ່ງຊັ້ນແຫຼ້ວ. ເພາະວ່າຫຍັງ? ຄວາມອ່ອນນ້ອມຖ່ອມຕົນ ຄວາມດີເດ້ນະ ຄວາມດີ ແລ້ວກໍບູຊາພະລາຊາໂດຍການຫານ້ຳຫາຫຍັງມາໃຫ້ກິນນັ້ນແຫຼະ ບໍ່ແມ່ນເອົາດອກໄມ້ບູຊາດອກ ຈັກວ່າລະ. ຖາມອັນນັ້ນທີ່ລຽບຮ້ອຍ ເພິ່ນກໍເລີຍເອົາ ເພິ່ນກໍເລີຍມາເອົາເບິດຕະກູນນັ້ນແຫຼະ ເອົາເບິດ ເບິດຕະກູນກໍໄປຢູ່ໃນທີ່ ມີໜ້າທີ່ເຂົາຖະໜັດຫຍັງ? ເຂົາຖະໜັດເຮັດສວນ ກໍເຮັດສວນດອກໄມ້ນັ້ນ ພະນາງມາລິກາ ພານ້ອງປູກດອກໄມ້ນັ້ນແຫຼະ ບໍ່ມັນແລ້ວ ຕອນນີ້ມັນອະລະຫັນແລ້ວ ພານ້ອງປູກດອກໄມ້ ຈິດໃຈມັນກໍເລີຍຢູ່ແຕ່ກັບດອກໄມ້ນັ້ນແຫຼະ. ຕໍ່ມາກໍພະພຸດທະເຈົ້າສະເດັດມາ ພະນາງມາລິການີ້ ພະເຈົ້າປະເສນຄຸມກໍບໍ່ໄປເດ້ ຮູ້ຈັກບໍ່? ບໍ່ໄປຟັງທຳເດ້ ທີແລກຫັ້ນນະ ບໍ່ທັນໄດ້ໄປ ແຕ່ວ່າແອບໄປຢູ່ ຄືຈັກຢ້ານເຂົາໄດ້ດີ ຈັ່ງໃດກໍບໍ່ຮູ້ດອກ ແຫຼະ ເອົາໄປເອົາມາເລີຍຂໍບວດນັ້ນເອງ ຂໍບວດ ແລ້ວກໍບັນລຸຂອງລາວແລ້ວລະ ໄດ້ດີ ເພາະວ່າຄົນຄວາມອ່ອນນ້ອມຖ່ອມຕົນ ຄວາມມີນ້ຳໃຈເດ້ນັ້ນ ຮູ້ຈັກບໍ່ລະ? ຄວາມມີນ້ຳໃຈ ຄວາມອ່ອນນ້ອມຖ່ອມຕົນ ແລ້ວກໍຄວາມເວົ້າຄວາມຈິງ ວ່າພວກເຈົ້ານີ້ມາເຮັດຫຍັງນີ້ ໄດ້ຄ່າຈ້າງລາງວັນເທົ່າໃດ? ເພິ່ນຖາມ ໄດ້ເຂົ້າຜູ້ລະທັບພີໜຶ່ງ ເຂົ້ານັ້ນເປັນເຂົ້າດີຢູ່ທັບພີໜຶ່ງ ແລ້ວກໍເປັນເຂົ້າຫ້ຳ ປາຍເຂົ້າອີກທັບພີໜຶ່ງ ໄດ້ຄ່າຈ້າງເທົ່ານີ້ ນັ້ນແຫຼະ ເພິ່ນກໍເລີຍໄປຮັບເອົາມາເບິດຄອບຄົວ ມາຢູ່ ແລ້ວກໍແຕ່ງຕັ້ງໃຫ້ເປັນມະເຫສີ ເພິ່ນກໍຟັງທຳພະພຸດທະເຈົ້າດູເຂົ້າດູເຂົ້າ ເພິ່ນກໍເລີຍເປັນຜູ້ມີປັນຍາຫຼາຍ ດູເຂົ້າດູເຂົ້າ ກໍເລີຍຂໍບວດ ຈັ່ງຊັ້ນນະ. ເວລາພະພຸດທະເຈົ້າມາກໍຈັດດອກມົງດອກໄມ້ເດ້ ຈັດດອກໄມ້ບູຊາຖວາຍ ຈັດດອກໄມ້ຕາມປະລຳພິທີໄປ ຈັ່ງຊັ້ນ ພວກນີ້ ອັນນີ້ຮຽກວ່າບຸນອັນເກີດຈາກຄວາມອ່ອນນ້ອມຖ່ອມຕົນກໍມີແມ່ນບໍ່? ມີບໍ່? ຈັ່ງຊັ້ນແຫຼະ ແລະຄວາມດີ ຄວາມດີນັ້ນແຫຼະຊິປົກປັກຮັກສາ ກໍຄືການກະທຳດີຊຶ່ງກັນແລະກັນນະ ເຂົ້າໃຈບໍ່ນີ້? ຜົນຂອງຄວາມດີກັບພະລາຊາເອົາມາເປັນເມຍ ພໍ່ແມ່ກໍເລີຍສຸກສະບາຍໄປນຳ ລູກເຕົ້າລາວ ນ້ອງກໍເລີຍສຸກສະບາຍໄປນຳ ຫຼານກໍເລີຍສຸກສະບາຍໄປນຳ ມັນເປັນຈັ່ງຊັ້ນ. ບັດນີ້ເລີຍຊຶມວ່າອຸປະນິໄສ ອຸປະນິໄສນີ້ຊຶມມາຈາກໃສ? ຊຶມມາຈາກການໄດ້ຍິນໄດ້ຟັງທຳພະພຸດທະເຈົ້ານັ້ນແຫຼະ ກໍເລີຍຊຶມຄວາມດີມາເລື້ອຍໆ ມັນເລີຍບໍ່ພລັດພາກອອກຈາກພຸດທະສາສະໜາ ຮູ້ຈັກບໍ່? ເປັນຈັ່ງຊັ້ນ ນັ້ນມີທີ່ມາ ນາງມາລິກາມາຈາກດອກໄມ້ ນ້ອງມັນກໍມາຈາກດອກໄມ້ຄືກັນ ຈັ່ງຊັ້ນ ແຕ່ວ່າມັນເປັນຄົນມີຄວາມອິດສາລິດສະຍາແດ່ ມັນເລີຍເປັນຕຶງໆເນາະ ຕາສິນ ປານວ່າຮູ້ຈັກນຳຫຼາຍ ປານວ່າຮູ້ຈັກນຳເນາະ ຊັ້ນ ແລ້ວຄວາມດີຍ່ອມປົກປັກຮັກສາເອງດອກ ແມ້ກະທັ່ງຄັ້ງຕໍ່ມາບັດນີ້ ທ່ຽວນັ້ນພະເຈົ້າປະເສນລາວແພ້ ຕໍ່ມາບັດ ເລີຍວ່າໃຫ້ທະຫານໄປຟັງພິກສຸເວົ້າກັນບຸ ເພິ່ນເວົ້າຫຍັງ ຫຼືວ່າຊິໄປຂໍພອນຈາກພະພຸດທະເຈົ້າ ຄືແນວທາງຫັ້ນແຫຼະ ພະພຸດທະເຈົ້າບໍ່ບອກດອກແນວຈັ່ງຊີ້. ຕໍ່ມາກໍເລີຍທະຫານກຸ່ມໜຶ່ງຍ່າງໄປ ໄປໄດ້ຍິນພະສົງສອງອົງເວົ້າກັນພໍດີ. ພະສົງສອງອົງນັ້ນອຸປະນິໄສເກົ່າ ເຄີຍເປັນນັກລົບ ເລີຍຄຸຍກັນເລື່ອງລົບ ເລີຍຄຸຍກັນ ໂອ້ຍ ພະເຈົ້າປະເສນສະມັນໂງ່ເນາະ ປິດທາງນັ້ນປິດທາງນີ້ໄວ້ແລ້ວ ກໍຈັບເອົາອາຊາດສັດຕູກໍໄດ້ເປັນຕົວ ໂອ້ ກູຮູ້ແລ້ວນີ້ ກໍເລີຍໄປຈັບເອົາ ເຫັນບໍ່? ກໍເລີຍສູ້ລົບກັນອີກ ຕໍ່ມາກໍເລີຍຈັບເອົາຕົວເປັນໆນັ້ນ ຂ້າກໍຂ້າບໍ່ໄດ້ ກໍຫຼານ ອາຊາດສັດຕູເປັນຫຼານເດ້ ລູກອັນນາງຫຍັງລະ ລືມຊື່ລະ ນ້ອງເພິ່ນເດ້ນັ້ນນະ ເມຍພະເຈົ້າພິມພິສານນັ້ນນະ ຈັກບໍ່ລະ ນ້ອງເດ້ນັ້ນ ເລີຍຫຼານ ກໍເລີຍເອົາຫຼານໄປຂັງໄວ້ສັ່ງສອນ ກໍເລີຍເອົາໝູ່ບ້ານອັນນັ້ນແຫຼະຍົກຄືນໃຫ້ ລາວກໍເລີຍກັບໃຈມາເປັນຄົນດີແລ້ວ ລາວຂ້າພໍ່ລາວບໍ່ແຮງລະ ພະເຈົ້າປະເສນອົບຮົມໄວ້ເປັນເດືອນພຸ້ນເດ້ ຂັງໄວ້ນັ້ນນະ. ບັດນີ້ກໍເລີຍລວມໃຈກັນ ກໍເລີຍຄືນຊ່ວຍໝ່ອງເກົ່າໃຫ້ ທີ່ເຄີຍຍົກໃຫ້ເປັນສິນຈ້າງລາງວັນໃນການຜູກມິດກັນກັບພະເຈົ້າອັນພິມພິສານ ນ້ອງພະເຈົ້າປະເສນໄປເອົາພະເຈົ້າພິມພິສານ ຈັກວ່າ ລາວວ່າໄດ້ມີເມຍຜູ້ດຽວເດ້ ຢ່າເຂົ້າໃຈຜິດເດ້. ເມຍອີກຜູ້ໜຶ່ງນາງເຂມານັ້ນເປັນຄົນງາມ ແຕ່ວ່າເມຍພະເຈົ້າປະເສນອີກຜູ້ໜຶ່ງ ບໍ່ແມ່ນ ເມຍພະເຈົ້າພິມພິສານ ເພິ່ນງາມ ເພິ່ນບໍ່ມັກຟັງທຳ ເຮັດຈັ່ງໃດລະ ມື້ໜຶ່ງກໍມີຄວາມບັງເອີນ ມີເຫດການໄດ້ໄປຟັງທຳ ນາງເຂມາ ເຂມາພິຣະຕີ ເປັນຄົນມີຮູບຮ່າງສວຍງາມ ນັ້ນແຫຼະ ຈັ່ງວ່າໄປຟັງທຳພະພຸດທະເຈົ້າ ແຕ່ວ່າພະພຸດທະເຈົ້າເສກນາງແກ້ວນາງທິບທີ່ໃສ່ອະທິຖານຈິດ ນຶກເອົາມັນກໍງາດອກ ເພາະມັນເຕັມແລ້ວ ເຂົ້າໃຈບໍ່? ບໍ່ໄປນັ່ງເສກກັບໃຜຈັ່ງຊີ້ດອກ ແລ້ວກໍລະ ນາງແກ້ວນາງທິບນີ້ ເປັນຄົນໃຊ້ນະ ໃຊ້ພັດວີນັ້ນ ພັດແງບ ແງບ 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 ບາກງາມເລີຍ. ນາງເຂມາ ເຂົາທີ່ເຂົ້າໃຈວ່າເຈົ້າຂອງງາມເລີດເລີປະເສີດສຸດໃນໂລກ ເບິ່ງຜິວເຈົ້າຂອງແລ້ວ ກູຄືຫ່ຽວແທ້ ແລ້ວເບິ່ງຜິວເຂົາຄັນໃສປິງຢູ່ ໃສປິງ ເບິ່ງອັນນັ້ນເບິ່ງອັນນີ້ແລ້ວ ໂອ້ຍ ກູອຸດສ່າເຂົ້າໃຈວ່າຕົວເອງສວຍເລີດປະເສີດທີ່ສຸດແລ້ວ. ແຕ່ວ່າຂະໜາດຄົນໃຊ້ພະພຸດທະເຈົ້ານີ້ ນາງພັດວີນີ້ ພັດແບບໆນີ້ນະ ມັນບໍ່ພໍຊິເຢັນຍ້ອນດອກ. ໂອ້ຍ ຟາດຖິ້ມເລີຍລະ ກູຍັງບໍ່ສູນໃສ່ຢູ່ ຈັກວ່າເຮັດອີ່ຫຍັງເກະກະເນາະ ເບິ່ງ ເປັນນາງພັດວີ ເກະກະ ອັນນັ້ນ ຫຼືຟາດຖິ້ມຫັ້ນ. ຕະກີ້ເຂົານິຍົມແບບນັ້ນ. ບັດນີ້ເພິ່ນສະແດງທຳໄປ ສະແດງທຳໄປເລື້ອຍໆ ເພິ່ນນີ້ເລີ່ມເຂົ້າໃຈ. ທີແລກບໍ່ໄດ້ສົນໃຈຟັງທຳ ພີ້ ສົນໃຈນາງອັນນີ້ ຮູ້ຈັກວ່ານາງຢູ່ຂ້າງໆ ໄອ້ນາງເຂມາເດ້ ເບິ່ງແຕ່ນາງອັນນີ້ມັນງາມເດ້ຊັ້ນ ເບິ່ງແລ້ວເບິ່ງອີກ ແລ້ວກໍຄ່ອຍໆຫ່ຽວລົງ ຫ່ຽວລົງ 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 ເຫັນແຕ່ເພິ່ນຜູ້ດຽວນັ້ນແຫຼະ. ແລ້ວຈັ່ງຄ່ອຍ ຜົມໂດນຜົມຫຍັງ ໜ້າຕາແຂນຂາຫັກ ເຫຼືອແຕ່ຂີ້ເຖົ່າກະດູກ ແລ້ວກໍຫາຍວຶບໄປ. ພຸດທະເຈົ້າຊັດອະນິດຈັງ ທຸກຂັງ ອະນັດຕາໃຫ້ຟັງ ບັນລຸທຳ ຂໍບວດ ນາງເຂມາ. ອັນນັ້ນເປັນເລື່ອງຂອງພະເຈົ້າພິມພິສານດອກ. ນັ້ນແຫຼະ ອີກຢ່າງໜຶ່ງ ຫຼາຍໆຢ່າງພວກເຮົາສັ່ງສົມໄວ້ ຖ້າເພິ່ນສັ່ງສົມມາແລ້ວຄືກັນ ເມື່ອເຖິງເວລາມັນກໍເປັນເອົາເອງດອກ. ຄືພວກເຮົາໃຫ້ໝູ່ ພິກສຸສົງພວກເຮົາເອງນັ້ນແຫຼະ ບໍ່ຕ້ອງໄປຫ່ວງດອກໃນການບັນລຸ. ຢ່າຫ່ວງ ຢ່າຫ່ວງວ່າຊິບໍ່ໄດ້ອະລະຫັນ, ບໍ່ຕ້ອງໄປຫ່ວງແມ້ກະທັ່ງວ່າຊິບໍ່ສະຫງົບ, ບໍ່ຕ້ອງໄປຫ່ວງວ່າຊິເອົາລິດເອົາເດດອີ່ຫຍັງດອກ. ຕັ້ງໃຈສັງເກດລົມຫາຍໃຈເຂົ້າອອກຂອງເຈົ້າຂອງເອງ, ຕັ້ງໃຈຢູ່ໃນເວທະນາຂອງເຈົ້າຂອງເອງ, ໃນຄວາມຮູ້ສຶກຂອງເຈົ້າຂອງເອງ, ຢູ່ກັບລົມຫາຍໃຈມັ້ງ, ຢູ່ກັບເວທະນາໃນເວທະນາຄືອຸເບກຂາມັ້ງ, ຢູ່ກັບຈິດໃນຈິດຄືການເຝົ້າສັງເກດຄວາມຄິດເຈົ້າຂອງ, ບໍ່ໃຫ້ມັນໄປທາງອື່ນ, ໃຫ້ມັນຢູ່ໃນກາຍໂດຍລົມມັ້ງ, ໂດຍຄວາມຮູ້ສຶກໃນກາຍມັ້ງ. ເຮົາກໍຊິເຫັນດອກ ອະນິດຈັງ ທຸກຂັງ ອະນັດຕາ ຫຼືທຳທັງຫຼາຍ, ເຮົາກໍຊິເຫັນສິ່ງທັງຫຼາຍທັງປວງດອກ. ເພາະວ່າເຮົາຟັງຢູ່ຕະຫຼອດເດ້ ບໍ່ເວົ້າ ບໍ່ເວັ້ນຈັກມື້ເດ້ ອັນທີ່ເວົ້າເລື່ອງອະນິດຈັງອະນັດຕານີ້ ບໍ່ເວັ້ນຈັກມື້ເລີຍເດ້. ຖ້າວ່າມັນເປັນຫົວໃຈແລ້ວ ມັນເປັນທຸກສິ່ງທຸກຢ່າງທີ່ລວມໂດຍທຳມະຊາດແລ້ວ ຈັກເປັນທຳມະຊາດເກີດດັບພໍແຮງແລ້ວເດ້. ແລະ ຈຶ່ງບອກວ່າ ບໍ່ຕ້ອງໄປຫ່ວງຄວາມສະຫງົບ, ບໍ່ຕ້ອງໄປຫ່ວງຂັ້ນມັນ ໂດຍຊານ ໜຶ່ງ ສອງ ສາມ ສີ່ ເຖິງ ແປດ. ບໍ່ຕ້ອງໄປຫ່ວງວ່າຊິໄດ້ສະມາທິຫຼືບໍ່ໄດ້ສະມາທິ, ບໍ່ຕ້ອງໄປຫ່ວງວ່າຢາກເປັນອະລະຫັນຫຼືບໍ່ຢາກເປັນ, ແມ້ກະທັ່ງພະນິບພານກໍບໍ່ຕ້ອງຢາກພຸ້ນນະ. ໃຫ້ທຸກຄົນເຝົ້າສັງເກດລົມຫາຍໃຈເຈົ້າຂອງ, ຢູ່ກັບລົມຫາຍໃຈດ້ວຍ, ບໍ່ຢູ່ກັບລົມຫາຍໃຈກໍຢູ່ກັບຄວາມຮູ້ສຶກ ອາການປີຕິນິ່ມນວງໃນລະຫວ່າງຕົວເອງ. ບໍ່ຊັ້ນຈະບອກໃຫ້ທຸກຄົນຫາວິຫາລະທຳ, ຫາເຄື່ອງຢູ່, ຫາເຮືອນແຫ່ງໃຈຂອງເຈົ້າຂອງເອງໃຫ້ມັນຢູ່ເຖີດ. ນັ້ນແຫຼະຢາດີຕົວເອງນັ້ນແຫຼະ, ຈະຕ້ອງຮັກສາຕົວເອງ. ຢູ່ກັບລົມຫາຍໃຈບໍ່ໄດ້ ບໍ່ແມ່ນແປວ່າຢູ່ບໍ່ໄດ້ແບບນັ້ນ, ກໍໃຫ້ຢູ່ໃນຄວາມຮູ້ສຶກອີກແບບໜຶ່ງ. ແລ້ວກໍກາຍ ເວທະນາ ຈິດ ແລ້ວກໍມັນກໍຈະເຫັນເອງດອກ ຄຳວ່າທຳ, ເຫັນອະນິດຈັງ ເຫັນອະນັດຕາກັນ ເຫັນຄວາມຈິງເດ້. ທຸກສິ່ງທຸກຢ່າງເກີດດັບ, ເຮົາບໍ່ຄວນເຂົ້າໄປຍຶດໝັ້ນຖືໝັ້ນແນ່, ກໍຊິເຂົ້າໄປເອງດອກ. ສັບເພທຳມາ ນາລັງ ອະພິນິເວສາຍະ, ສິ່ງທັງຫຼາຍທັງປວງບໍ່ຄວນເຂົ້າໄປຍຶດ, ເຫັນບໍ່ລະ? ຜູ້ໃດຍຶດຜູ້ນັ້ນກໍທຸກນີ້ແຫຼະ. ນະ ຈັ່ງຊັ້ນແຫຼະ ຢູ່ໃນສາມຖານນັ້ນແຫຼະ, ຢູ່ໃນກາຍ ລົມຫາຍໃຈຄືກາຍໃນກາຍອັນໜຶ່ງ. ຖ້າມັນສະຫຼັດລົມຫາຍໃຈອອກໄປ ມັນກໍຢູ່ໃນເວທະນາ ໃນເວທະນາແຫ່ງຕົນອີກອັນໜຶ່ງນະ. ຈິດໃນຈິດຄືການຄວບຄຸມຈິດຂອງເຈົ້າຂອງອີກອັນໜຶ່ງ ເທົ່ານັ້ນເດ້ລະ. ຢູ່ເຮັດຫຍັງ? ຢູ່ແຄ່ລໍເວລາຕາຍຊື່ໆດອກ ບໍ່ມີຫຍັງດອກ. ເຮັດຈັ່ງໃດກໍຕາຍຢູ່ແລ້ວ ມັນຊິງຶດແມ່ງອີ່ຫຍັງກະດໍແຕ່ຄົນເນາະ. ທຸກຄົນຈາກກັນ ທັງໆທີ່ຮັກ ບໍ່ວ່າຊິຈາກເປັນ ຫຼື ຈາກຕາຍເດ້ ເຈັບປວດທໍລະມານເດ້. ເພາະວ່າຫຍັງ? ມັນລໍເນາະ ມັນມີຄວາມຫວັງ ມັນບໍ່ເຂົ້າໃຈ. ຈາກກັນ ທັງໆທີ່ກຽດ ບໍ່ວ່າຈາກເປັນ ຫຼື ຈາກຕາຍ ຄວາມທຸກອາດຈະບໍ່ຍາວນານ ແຕ່ວ່າຊິຈົດຈຳບໍ່ວ່າ ຖ້າເຮົາຍັງມີຮັກອີກຕໍ່ໄປ ຄວາມທຸກກໍຍ່ອມເກີດເຊັ່ນນີ້ເໝືອນເດີມ. ເຂົ້າໃຈບໍ່ນີ້? ນັ້ນແຫຼະ ຄົນທີ່ຈາກກັນ ທັງໆທີ່ຮັກ ຫ່ວງຫາອາໄລ ໄມ່ວ່າຈະຈາກເປັນ ຫຼື ຈາກຕາຍ ຍັງມີຄວາມຫວັງ ແລ້ວກໍຄວາມທຸກນັ້ນຫາໝ່ອງສຸດບໍ່ໄດ້ເດ້. ເພາະວ່າຫຍັງ? ມັນຍັງຄວາມປາດຖະໜາໃນຄວາມລັກຕະຫຼອດໄປ ຕະຫຼອດໄປ ໝູນວຽນໄປໃນວັດຕະສົງສານແມ. ເກີດດັບ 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 ລໍແຕ່ຄວາມລັກນັ້ນແຫຼະ ແມ່ນບໍ່ລະ? ຈັ່ງຊັ້ນຕິ ພວກເຈົ້າ ສະນັ້ນເຫັນໂທດຄວາມລັກ ນີ້ກໍວ່າ ລັກແບບໂລກມັນມີຫຍັງດອກ ລັກໄວ້ສະໜອງຕັນຫາຕົນເອງ ຢາກເອົາໄວ້ຜູ້ດຽວນັ້ນແຫຼະ. ຖ້າມັນຮັກອີ່ຫຼີ ມັນເອົານິບພານໃຫ້ແທ້ແມ ໃຜກໍດີເນາະ ເອົາໄດ້ຢູ່ບໍ່ລະ? ຈັ່ງຊັ້ນຕົວະ. ໂອ້ ฉันรักเธอนะ ฉันจะพาเธอไปนิพพาน เราจะเข้าสู่องค์อริยมรรคด้วยกัน ບໍ່ມີຈັກເທື່ອດອກເນາະ. ຈັກຊິມຶງຈີບເມຍມຶງວ່າຈັ່ງຊັ້ນຢູ່ບໍ່? ມີແຕ່ຄົນເຜີມເລີຍ ກູຊິຂຶ້ນເຊີງມຶງຢ່າງດຽວເທົ່ານັ້ນແຫຼະເນາະ ແມ່ນບໍ່ຕາສິນ? ກໍເທົ່ານັ້ນ ຊິມີອີ່ຫຍັງ? ບໍ່ໄດ້ຄິດດອກວ່າຊິ ໂອ້ຍ ฉัນຈະພາເທີເຂົ້າສູ່ອະລິຍະມັກມີອົງແປດ ພະພຸດທະເຈົ້າສະແດງອະລິຍະສັດສີ່ແລ້ວ ຈູງມືກັນໄປ ມີຢູ່ບໍ່? ບໍ່ແມ່ນ ບໍ່ມີ. ມີແຕ່ລັກໄວ້ເພື່ອສະໜອງຕັນຫາຕົນເອງທັງນັ້ນ. ຜູ້ໃດມາໃກ້ຂອງກູກໍບໍ່ໄດ້ ມຶງຕ້ອງຕາຍໂລດ ຈັກແມ່ນຫຍັງເນາະ. ປານວ່າກູຊິບໍ່ຕາຍ ເຈົ້າຂອງກໍຊິບໍ່ຕາຍຕິ ຊັ້ນລະ. ເຫັນໂທດ ຈາກກັນ ທັງໆທີ່ເຫັນອະນິດຈັງ ຄືສິ່ງທັງຫຼາຍທັງປວງໄມ່ທ່ຽງແທ້ແນ່ນອນ ແລະ ສຸດທ້າຍສິ່ງທັງຫຼາຍທັງປວງມີຄວາມແຕກດັບເປັນທຳມະດານະ ເປັນທຳມະຊາດໜຶ່ງ ເຂົ້າໃຈທຳມະຊາດ ຮູ້ເຫັນຕາມຈິງ ຮູ້ເຫັນຄວາມຈິງໂດຍທຳມະຊາດ ນີ້ແໝ ຈາກກັນໂດຍໄມ່ຕ້ອງລັກໄມ່ຕ້ອງກຽດນີ້ໄດ້ບໍ່? ມັນຊິເອົາທຸກມາຈາກໃສ? ຮູ້ຈັກບໍ່ລະ? ບໍ່ແມ່ນຈາກກັນດ້ວຍທັງທີ່ລັກ ຫຼືຈາກກັນດ້ວຍທັງທີ່ກຽດ ທຸກທັງສອງຫັ້ນແຫຼະ ຮູ້ຈັກບໍ່ລະ? ຈາກກັນເພາະເຫັນອະນິດຈັງ ເຫັນອະນັດຕານີ້ແໝ ມັນເລີຍໄມ່ຕ້ອງລັກໄມ່ຕ້ອງກຽດ ບໍ່ມີໂທດ ບໍ່ໄດ້ມີໂທດຕໍ່ກັນເດ້ນັ້ນ ບໍ່ມີໂຈດຜູ້ຊິນຳໄປເປັນເຈົ້າກຳນາຍເວນເຊິ່ງກັນແລະກັນ ຈັກບໍ່ລະ? ນັ້ນແຫຼະ ຈາກແບບນັ້ນ ຈາກເພາະວ່າເຫັນອະນິດຈັງ ເຫັນອະນັດຕາ ມັນໄມ່ໄດ້ລັກໄມ່ໄດ້ກຽດດອກ. ຍັງແຕ່ສົມມຸດອັນໜຶ່ງ ເອົາໄວ້ຖ້າປະສານສະໝານມິດເຊິ່ງກັນແລະກັນ. ເພິ່ນເລີຍເອີ້ນວ່າເມດຕາ ກະລຸນາ ມຸທິຕາ ອຸເບກຂາ ຊ່ວຍເຫຼືອເພິ່ງພາເຊິ່ງກັນແລະກັນ. ຖ້າມັນບໍ່ອາດສາມາດທີ່ເຮັດຫຍັງໄດ້ ຢື້ຍັງລັງເອົາໄວ້ໄມ່ໄດ້ ບອກໄມ່ໄດ້ ຫຍັງກໍແລ້ວແຕ່ ມັນຕ້ອງວາງອຸເບກຂາ ເຂົ້າໃຈບໍ່ລະ? ແມ່ນຜູ້ນັ້ນຊິຍອມຫຼືບໍ່ຍອມກໍຊ່າງເດ້ ອຸເບກຂານີ້ເປັນໄມ້ຕາຍ ຈັກບໍ່? ຄືເຮົາເວົ້າຢູ່ຕະຫຼອດ ກູບໍ່ຮັກໃຜດອກ ແຕ່ກໍບໍ່ເມດຕາໃຜດອກ ມີແຕ່ອຸເບກຂາພຸ້ນນັ້ນແຫຼະເນາະ. ຄຳເວົ້າຊື່ໆ ແຕ່ວ່າເມດຕາ ກະລຸນາ ມຸທິຕາ ອຸເບກຂານັ້ນນະເນາະ ແຕ່ມັນຈະລົງອຸເບກຂາໄດ້ຫຼາຍກວ່າ ແຕ່ວ່າຕ້ອງນຳສົມມຸດອັນນີ້ອອກມາໃຊ້ ຄືພະພຸດທະເຈົ້າເຮົານັ້ນແຫຼະ ເພິ່ນບັນລຸທຳ ເພິ່ນບັນລຸເຖິງນິບພານແລ້ວ ເພິ່ນບໍ່ຢາກເທດເດ້ ຄວາມຈິງມັນນັ້ນນະ. ໂອ້ຍ ມັນລະອຽດເລິກເຊິ່ງປານນີ້ ຊິເທດໄດ້ຈັ່ງໃດນະ? ນັ້ນແຫຼະ ກໍແມ່ນແລ້ວ ທຳຂອງເພິ່ນມັນກໍລະອຽດຢູ່ເນາະ. ແຕ່ວ່າມະນຸດແຄ່ອະລິຍະສັດສີ່ມັນກໍເຂົ້າໃຈແລ້ວ ແມ່ນແລ້ວ ຂອງເພິ່ນໂສດາສະຍານຕັ້ງ 16 ຢ່າງ ແມ່ນບໍ່ລະ? ຈະໄປທຽບໃຫ້ຜູ້ອື່ນຄືເຈົ້າຂອງກໍບໍ່ໄດ້ແລ້ວເວີຍ. ເພິ່ນເທດແຄ່ອະລິຍະສັດສີ່ ແຄ່ນີ້ກໍເຫຼືອເຟືອແລ້ວ. ສະນັ້ນວ່າຄຳສອນພຸດທະເຈົ້າ ອັນໃດຈິງອັນໃດປອມ ຢ່າໄປສົນໃຈໝ່ອງຫັ້ນດອກ. ນີ້ສຶກສາດ້ວຍຕົນເອງໂລດ. ທຳມະຈັກກັບປະວັດຕະນະສູດ ອະນັດຕະລັກຂະນະສູດ ອະທີຕະປະລິຍາຍະສູດ ສາມບົດນີ້ຈົບແລ້ວ. ພຸດທະເຈົ້າທຸກພະອົງສອນສາມບົດນີ້ເປັນເບື້ອງຕົ້ນ ເຂົ້າໃຈບໍ່ລະ? ທຸກພະອົງເດ້ນີ້ ບໍ່ແມ່ນສອນແຕ່ອົງນີ້ເດ້. ອົງໜ້າເກີດອີກກໍສອນອັນເກົ່ານີ້ແຫຼະ ອົງຮືເກີດອີກກໍສອນອັນເກົ່ານັ້ນແຫຼະ. ຈັກບໍ່ຮື? ຮູ້ຈັກຮືໄໝ? ພວກບ້ານນອກນັ້ນນະ ມັນບໍ່ໄດ້ເໝືອນພວກບ້ານໃນເດ້. ພວກບ້ານໃນເຂົາດູຕົວເອງເດີ້ ພວກບ້ານນອກຄືພວກດູແຕ່ຄົນອື່ນ. ມື້ອື່ນຄືພລຸ້ງນີ້ ມື້ຮືຄືມື້ລືນນີ້ເດີ້. ວັນນີ້ສອນພາສາສາກົນຂອງຈັກກະວານໃຫ້ຟັງ. ເອົາລະ ສະມາທານ.